ܓܫܩܢ̈ܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܣܡ ܕܝܘܝܕ، ܬܝܒܪܢܐ ܕܫܘܬܦܘܬܐ ܕܐܬܘܪ̈ܝܐ ܬܘܪܠܟ، ܘܐܕܝܘܡ ܥܡܢ ܝܠܗ ܕܟܬܘܪ ܐܫܘܪ ܡܘܪܕܚܢ ܘܪܒܝ ܝܘܣܦ ܒܝܬ ܝܘܣܦ. ܗܡܙܡܬܢ ܬܘܝܐ ܐܕܝܘܡ ܒܘܬ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܘܪܒܐ ܒܚܕܝܐ ܝܘܢ ܩܕ ܥܡܢ ܝܢܐ ܐܢܝ ܬܪܝ ܓܘܢܩ̈ܐ. ܐܕܝܐ ܒܝܗܒܢ ܦܣܣܐ، ܚܕ ܫܠܡܐ ܕܪܝܐ ܠܗܘܙܘܪܘܟܘܢ، ܚܪܬܐ ܒܫܪܚ ܒܒܘܩܪ̈ܐ ܡܢ ܕܟܬܘܪ ܐܫܘܪ ܥܡ ܪܒܝ ܝܘܣܦ ܒܝܬ ܝܘܣܦ. ܕܟܬܘܪ ܐܫܘܪ، ܒܫܝܢܐ ܐܬܝܬ، ܪܒܐ ܒܚܕܘܬܐ. ܐܝܩܪܐ ܝܠܗ ܩܬܝ. ܒܣܝܡܐ ܪܒܐ. ܗܪ ܗܕܐ ܕܩܬܢ ܒܥܝܬ ܚܕ ܫܠܡܐ ܕܪܬ ܥܠ ܒܢܝ̈ ܐܘܡܬܢ؟ ܫܠܡܐ ܥܠ ܚܙܝܢ̈ܐ. ܐܝܬܠܝ ܗܝܒܝ ܒܚܕ ܪܘܚܐ ܫܦܝܪܬܐ ܘܒܣܝܡܬܐ ܡܨܚ ܐܗܐ ܚܘܪܙܐ ܡܪܚܛܚ ܠܗ ܘܩܢܚ ܪܙܝܐ ܕܝܘܟܘܢ. ܒܣܝܡܐ ܪܒܐ. ܪܒܝ ܝܘܣܦ، ܐܢܬ ܕܦܩܕ ܚܕ ܫܠܡܐ ܕܪܝܐ ܠܓܫܩܢ̈ܢ. ܒܣܝܡܐ ܡܝܩܪܐ ܬܝܒܪܢܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܫܠܡܐ ܥܠܘܟܘܢ ܘܫܢܬܘܟܘܢ ܚܕܬܐ ܗܘܝܐ ܒܪܝܟܬܐ ܕ6768. ܐܝܬܠܝ ܗܝܒܝ ܓܘ ܕܐܗܐ ܚܘܕܬܐ ܚܕܬܐ ܕܢܝܣܢ، ܟܠܗ ܚܘܪܙܐ ܕܐܘܡܬܢ ܐܬܘܪܝܬܐ ܚܕܬܝ ܘܒܬ ܐܙܠܝ ܠܩܕܡܐ. ܗܘܝܬ ܪܒܐ ܒܣܝܡܐ ܪܒܝ ܝܘܣܦ، ܩܐ ܕܐܢܝ ܚܒܪ̈ܢܘܟ ܫܦܝܪ̈ܐ، ܗܡܫܐ ܢܣܝܬܘܟ ܨܦܝܝ ܝܢܐ ܘܫܦܝܪ̈ܐ ܝܢܐ. ܗܪ ܗܕܐ ܕܕܟܬܘܪ ܐܫܘܪ. ܐܚܪܢܐ ܐܢܐ ܡܢ ܕܟܬܘܪ ܐܫܘܪ ܝܠܝܦܐ ܝܘܢ. ܐܚܪܢܐ ܩܐ ܕܝܕܐ ܡܠܘܦܐ ܝܬܘܢ ܐܕܝܐ، ܗܘܝܬܘܢ ܒܣܝܡ̈ܐ. ܠܐܟܐ ܒܢܝ̈ ܐܘܡܬܝ ܣܘܓܘܠ ܓܡܝܥܐ ܝܘܚ ܣܒܒ ܐܝܬܢ ܐܫܝܬܐ ܝܠܗ ܐܢܝ 50 ܫܢ̈ܐ ܩܕ ܚܘܝܕܐ ܬܒܝܠܝܐ ܐܬܘܪܝܐ ܦܝܫܐ ܝܠܗ ܫܘܬܐܣܐ. ܚܕ ܬܦܩܬܐ ܥܒܕܚ ܡܢ ܕܟܬܘܪ ܐܫܘܪ ܥܡ ܪܒܝ ܝܘܣܦ ܩܕ ܚܕܟܐ ܬܫܥܝܬܐ ܕܐܗܐ ܚܘܝܕܐ ܡܕܥܝ ܠܗ ܩܬܢ، ܕܐܟܝ ܫܘܪܐ ܠܗ، ܡܘ ܗܘܐ ܠܗ ܒܐܣ ܩܕ ܫܘܪܐ ܠܗ. ܐܢܐ ܒܘܩܪ̈ܐ ܒܬ ܒܩܪܢ ܠܗܘܢ ܡܢ ܕܟܬܘܪ ܐܫܘܪ، ܡܢ ܪܒܝ ܝܘܣܦ، ܐܝܬܐ ܩܕ ܚܕܟܐ ܒܘܫ ܡܕܥܢܘܬܐ ܗܘܝ ܠܢ ܒܘܬ ܬܫܥܝܬܐ ܕܐܗܐ ܚܘܝܕܐ ܬܒܝܠܝܐ ܕܐܬܘܪ̈ܝܐ. ܕܟܬܘܪ ܐܫܘܪ، ܐܝܟ ܕܝܕܥܬܝ، ܫܢܬܐ ܕ1948 ܫܘܪܝܬܘܢ ܚܕ ܣܝܥܬܐ ܕܣܦܪܝܬܐ ܓܘ ܐܬܪܐ ܕܐܝܪܢ، ܡܕܝܢܬܐ ܕܬܗܪܢ. ܚܕܟܐ ܗܩܝ ܠܢ ܒܘܬ ܕܐܗܐ ܣܝܥܬܐ ܣܦܪܝܬܐ ܘܢܝܫܘܗ ܡܘ ܝܗܘܐ ܘܫܘܠܢܘܗ ܡܘ ܝܗܘܐ. ܫܡܐ ܒܟܠܗ ܣܝܥܬܐ ܣܦܪܝܬܐ ܝܗܘܐ، ܐܝܢܐ ܓܘ ܟܠܗ ܚܩܠܢ̈ܐ ܐܘܡܬܢܝ̈ܐ ܒܚܝܠܢܘܬܐ ܦܠܝܚܬܐ ܝܠܗ، ܗܕܐ ܕܝܣܘܪܐ ܒܪܝܬܐ ܝܠܗ ܒܝܠ ܟܠܗ ܫܘܬܐܣ̈ܐ ܦܪ̈ܝܫܐ ܕܐܬܘܪ̈ܝܐ ܓܘ ܐܬܪ̈ܘܬܐ ܦܪ̈ܝܫܐ، ܘܝܗܒܠܬܐ ܫܩܝܠܬܐ ܝܠܗ ܬܚܡܢܝܬ̈ܐ ܘܪܥܝܢܐ ܘܡܘܩܪܒܬܐ ܝܠܗ ܩܐ ܟܠܗ ܒܢܝ̈ ܐܘܡܬܢ ܓܘ ܟܠ ܚܕ ܐܬܪܐ ܕܐܝܬ ܗܘܐ ܠܢ ܥܡܪܢܐ. ܪܒܐ ܨܦܝܝ. ܢܝܫܐ ܕܐܗܐ ܣܝܥܬܐ ܣܦܪܝܬܐ، ܝܥܢܝ ܗܘ ܦܘܠܚܢܐ ܡܘ ܝܗܘܐ؟ ܟܠܗ ܫܡܐ ܣܝܥܬܐ ܣܦܪܝܬܐ ܗܘܐ، ܐܝܟܢܝܘܬܐ ܕܐܬܪܐ ܡܥܒܘܕܐ ܗܘܐ، ܐܗܐ ܫܡܐ ܫܩܠܐ ܗܘܐ ܠܗ ܠܓܢܗ. ܐܝܢܐ ܓܘ ܟܠܗ ܚܩܠܢ̈ܐ ܕܩܕ ܡܫܟܚ ܗܘܐ ܣܢܝܩܘܬܐ، ܒܢܝ̈ ܐܘܡܬܢ ܦܝܫܝ ܡܘܪܫܐ، ܦܝܫܝ ܡܗܘܕܝܐ، ܓܘ ܕܐܢܝ ܚܩܠܢ̈ܐ ܒܫܚܢܘܬܐ ܫܘܪܟܬܐ ܝܠܗ. ܪܒܐ ܨܦܝܝ. ܪܒܝ ܝܘܣܦ، ܠܕܟܪܘܟ ܐܗܐ ܣܝܥܬܐ ܣܦܪܝܬܐ ܚܕ ܣܘܪܓܕܐ ܐܝܬ ܗܘܐ ܠܗ. ܐܗܐ ܕܐܟܝ ܝܗܘܐ، ܡܘܓܘܪ، ܣܘܪܓܕܐ ܒܘܬ ܡܘ ܝܗܘܐ ܘܕܐܟܝ ܟܐ ܦܐܫ ܗܘܐ ܡܘܡܛܝܐ ܠܐܝܕܐ ܕܒܢܝ̈ ܐܘܡܬܢ؟ ܡܝܩܪܐ ܬܝܒܪܢܐ ܕܫܘܬܦܘܬܐ ܐܬܘܪܝܬܐ ܬܘܪܠܟ، ܕܟܬܘܪ ܐܫܘܪ، ܡܠܦܢܐ ܐܫܘܪ، ܐܝܡܢ ܕܡܕܘܥܐ ܝܠܗ ܩܕ ܣܝܥܬܐ ܣܦܪܝܬܐ ܬܚܡܢܝܬ̈ܗ ܟܐ ܝܗܒܐ ܗܘܐ ܠܗܘܢ، ܒܐܘܪܚܐ ܕܣܘܪܓܕܐ ܟܐ ܝܗܒܐ ܗܘܐ ܠܗܘܢ. ܣܒܒ ܐܚܢܢ ܓܘ ܐܝܪܢ ܗܝ ܥܕܢܐ ܠܝܬ ܗܘܐ ܠܢ ܗܝ ܚܐܪܘܬܐ ܩܕ ܗܘܝ ܗܘܐ ܠܢ ܚܕ، ܬܢܚ، ܚܕ ܡܓܠܬܐ. ܓܪܓ ܚܘܟܡܐ ܓܫܩ ܗܘܐ، ܣܚܣܝ ܗܘܐ ܠܗ. ܐܝܢܐ ܣܘܪܓܕܐ ܝܗܘܐ ܚܕ calendar، ܪܒܐ ܠܐ ܝܗܘܐ ܥܠ ܚܫܒܘܢܐ. ܚܫܒܘܢܐ ܝܗܘܐ ܩܕ ܐܗܐ ܫܘܬܦܘܬܐ ܐܬܘܪܝܬܐ ܝܠܗ ܡܫܝܚܝܬܐ، ܒܥܝ calendar ܕܝܗ ܡܕܥܝ ܠܗܘܢ ܝܘܡܢ̈ܐ ܝܕܝܥ̈ܐ. ܐܝܢܐ ܗܪ ܒܗܝ ܥܕܢܐ ܡܠܦܢܐ ܐܫܘܪ ܡܘܪܕܚܢ ܝܢ ܥܡ ܚܒܪ̈ܘܬܗ ܐܚܪ̈ܢܐ، ܘܝܠܝܡ ܦܝܪܐ، ܐܠܒܪܬ ܚܘܪܫܝܕ، ܐܢܝ ܟܐ ܟܬܒܝ ܗܘܘ ܟܬܝܒܝܬ̈ܐ ܪܒܐ ܚܪܘܦܐ، ܡܪ̈ܫܢܐ، ܟܬܝܒܝܬ̈ܐ ܐܘܡܬܢܝ̈ܐ. ܟܐ ܐܙܠܝ ܗܘܘ ܣܚܣܝ ܗܘܘ، ܡܫܟܚܝ ܗܘܘ ܠܗܘܢ ܐܢ ܟܬܒ̈ܐ ܥܬܝܩ̈ܐ ܡܢ ܩܕܡ ܥܕܢܐ ܕܝܢܐ ܡܘܢܝܚܐ، ܟܬܝܒܝܬ̈ܐ ܒܛܒܥܝ ܗܘܘ، ܡܫܟܚܝ ܗܘܘ ܠܗܘܢ، ܡܕܟܪܝ ܗܘܘ ܠܗܘܢ. ܥܠܡܐ ܠܐ ܝܕܥ ܗܘܐ ܒܘܬ ܪܒܝ ܒܒܐ ܕܟܘܣܝ ܡܢܝ ܝܗܘܐ. ܝܢ ܢܐܘܡ ܦܐܩ ܡܢܝ ܝܗܘܐ. ܐܢܝ ܓܘ ܕܐܢܝ ܣܘܪ̈ܓܕܐ ܚܕ ܦܬܐ ܟܐ ܝܗܒܝ ܗܘܘ ܠܗ ܩܐ ܚܝܘܬܐ ܕܕܐܢܝ ܦܪ̈ܨܘܦܐ. ܓܘ ܟܠ ܫܢܬܐ 12 ܦܪ̈ܨܘܦܐ ܝܕܝܥܐ ܓܘ ܐܘܡܬܐ ܐܬܘܪܝܬܐ، ܟܬܒ̈ܐ ܕܐܘܡܬܢ، ܟܐ ܡܕܥܝ ܗܘܘ ܠܗܘܢ. ܚܕܟܡܐ ܓܗ̈ܐ ܡܢ ܕܪ̈ܐ ܥܬܝܩ̈ܐ، ܚܕܟܡܐ ܓܗ̈ܐ ܡܢ ܕܐܢܝ ܕܪ̈ܐ ܐܚܪ̈ܝܐ. ܥܠܡܐ ܫܘܪܐ ܠܗ ܢܝܚܐ ܢܝܚܐ ܒܩܪܝܐ ܐܢܝ ܣܘܪ̈ܓܕܐ، ܒܝܠܦܐ ܒܘܬ ܬܫܥܝܬܐ ܕܝܗܝ، ܒܝܠܦܐ ܒܘܬ ܐܢܫ̈ܐ ܡܫܡܗ̈ܐ ܕܝܗܝ، ܒܝܠܦܐ ܒܘܬ ܟܬܒ̈ܐ ܕܝܗܝ. ܐܝܬ ܟܬܝܒ̈ܬܐ ܪܒܐ ܝܗܘܐ ܚܪܘܦܐ. ܥܕܢܐ ܟܬܒܬܐ ܕܚܕ ܟܬܒܐ ܥܬܝܩܐ ܕܝܗܘܐ ܡܕܟܘܪܐ ܬܡܐ، ܘܓܢܗ ܙܐ ܡܙܝܘܕܐ ܝܗܘܐ ܬܚܡܢܝܬ̈ܐ، ܦܫܘܩܐ ܗܘܐ. ܝܥܢܝ ܒܐܬܩܐ ܝܗܘܐ ܩܕ ܪܘܚܐ ܐܘܡܬܢܝܬܐ ܫܘܪܐ ܠܗ ܒܪܬܚܐ. ܢܝܚܐ ܢܝܚܐ ܝܕܥ ܠܗܘܢ ܩܕ ܐܚܢܢ ܒܝܢ ܝܠܗ ܙܕܩ̈ܐ، ܐܢܝ ܙܕܩ̈ܐ ܦܝܫܐ ܝܢܐ ܟܠܝܓܐ، ܐܕܝܐ ܥܕܢܐ ܝܠܗ ܩܕ ܐܝܟ ܚܕܐ ܐܘܡܬܐ ܩܝܡܚ ܐܢܝ ܙܕܩ̈ܐ ܢܛܪܚ ܠܗܘܢ. ܐܝܐ ܝܗܘܐ ܐܘܪܚܐ ܚܕܟܐ ܦܝܫܐ ܫܒܝܠܐ ܕܣܝܥܬܐ ܣܦܪܝܬܐ. ܪܒܐ ܫܦܝܪܐ ܫܘܠܐ ܝܗܘܐ، ܐܝܢܐ ܒܚܕ ܐܘܪܚܐ ܕܝܗܘܐ ܚܕ ܡܪܫܬܐ ܩܐ ܐܘܡܬܐ، ܩܕ ܐܢܝ ܬܫܥܝܬܐ ܕܐܢܝ ܦܪ̈ܨܘܦܐ ܒܠܟܐ ܕܠܐ ܝܗܘܐ ܩܪܝܐ، ܠܐ ܝܗܘܐ ܒܝܕܥܝܐ، so ܐܗܐ ܒܘܫ ܒܪܘܢܐ ܗܘܐ ܩܐ ܒܢܝ̈ ܐܘܡܬܢ. So، ܕܟܬܘܪ ܐܫܘܪ، ܒܬܪ ܐܗܐ ܣܝܥܬܐ ܣܦܪܝܬܐ ܫܘܪܝܐ ܠܘܟܘܢ ܘܚܫ ܠܗ ܩܕܡܝܐ، ܘܣܘܪܓܕܐ ܫܘܪܝ ܠܘܟܘܢ ܒܟܬܒܐ، ܫܕܘܪܐ، ܓܘ ܟܠ ܩܘܢܓܝܬ̈ܐ ܕܕܘܢܝܐ. ܓܘ ܕܗܝ ܥܕܢܐ ܚܕ ܚܒܛܐ ܐܬܐ ܠܗ ܓܘ ܐܝܪܢ. So، ܓܘ ܕܗܝ ܥܕܢܐ ܣܘܪܓܕܐ ܚܕ ܓܘ ܫܢܬܐ 1951 ܦܝܫ ܠܗ ܡܘܟܠܝܐ ܩܐ ܚܕ ܥܕܢܐ ܟܪܝܬܐ، ܐܝܢܐ ܡܢܕܪܫ ܫܘܪܝܐ ܠܘܟܘܢ. So، ܐܝ ܥܕܢܐ ܫܘܪܝܐ ܠܘܟܘܢ ܣܘܪܓܕܐ ܩܕ ܥܒܕܘܬܘܢ ܗܘܐ، ܒܘܫ ܡܢܬܝܢܐ ܗܘܐ ܠܗ ܡܢ ܩܕܡܬܐ، ܝܢ ܗܪ ܝܗܘܐ ܗܪ ܒܕܗܝ ܐܘܪܚܐ ܕܚܝܫܘܬܘܢ ܗܘܐ، ܒܪܚܫܘܬܘܢ ܗܘܐ؟ ܕܟܪܝ ܠܗ ܝܠܗ ܗܘ ܪܒܝ ܝܘܣܦ ܟܢܣ ܕܦܫܩܬܐ. ܥܠܝܢܝ ܡܠܦܢܐ ܐܫܘܪ. ܡܢ ܒܬܪ ܕܐܗܐ ܚܒܛܐ ܕܩܕ ܓܘ ܚܘܟܡܐ ܗܘܐ ܠܗ، ܚܘܟܡܐ ܕܐܝܪܢ ܚܕܟܐ ܚܠܝܨܐ ܠܗ ܐܢܝ ܚܣܝܪܘܝܬ̈ܐ. ܚܕܟܐ ܒܘܫ ܡܘܕܝ ܠܗ ܩܕ ܓܪܓ ܗܫܝܪ ܗܘܝܬܘܢ ܓܘ ܗܕܟܐ ܫܘܠܢܐ ܕܚܘܟܡܐ، ܝܢ ܫܘܠܢܐ ܕܢܘܟܪ̈ܝܐ ܕܝܢܐ ܐܝܕܐ ܦܫܘܛܐ ܓܘ ܕܐܗܐ ܐܬܪܐ، ܠܐ ܦܫܛܝܬܘܢ ܠܗ ܐܝܕܘܟܘܢ ܝܢ ܐܩܠܘܟܘܢ. ܣܝܥܬܐ ܣܦܪܝܬܐ ܚܕ ܫܘܚܠܦܐ ܡܘܒܝ ܠܗ ܥܠ ܟܬܝܒ̈ܬܗ. ܟܬܝܒ̈ܬܗ ܒܘܫ ܥܒܝܕܐ ܝܠܗ ܡܪܐ ܕܪܝܙܐ، ܒܘܫ ܥܒܝܕܐ ܝܠܗ ܗܘܢܢ̈ܐ، ܒܘܫ ܠܐ ܒܥܝ ܠܗ ܪܒܐ ܩܨܬ ܦܘܠܝܛܝܩܝ̈ܐ ܡܚܪܦ ܗܘܐ ܠܗܘܢ. ܐܝܢܐ ܡܘܕܝ ܠܗ ܩܕ ܥܠ ܙܕܩ̈ܐ ܐܢܫܝ̈ܐ، ܪܒܐ ܦܠܚ ܠܗ ܥܠ ܙܕܩ̈ܐ ܐܢܫܝ̈ܐ. ܟܬܝܒ̈ܬܗ ܒܘܫ ܪܒܐ ܗܘܐ ܠܗܘܢ ܐܢܫܝ̈ܐ، ܐܘܡܬܢܝ̈ܐ ܐܢܫܝ̈ܐ. ܗܝ ܥܕܢܐ ܗܘܐ ܬܘܚܡܢܐ ܒܣ ܐܚܢܢ ܓܪܓ ܚܕܐ ܡܗܕܝܢܘܬܐ ܗܘܝ ܠܢ ܩܐ ܕܐܗܐ ܐܘܡܬܐ، ܗܘܝܐ ܬܒܝܠܝܬܐ، ܠܐ ܗܘܝܐ ܐܚܟܝ ܕܐܬܪܐ ܕܐܝܪܢ. ܬܘܚܡܢܘܢ ܩܕ ܡܨܚ ܐܗܐ ܩܠܐ ܐܢ ܠܐ ܚܠܚ ܡܨܐ ܦܪܣܚ ܠܗ، ܡܕܥܚ ܩܐ ܓܘܒܘܚ̈ܐ ܐܚܪ̈ܢܐ ܕܝܢ. ܝܥܢܝ ܐܘܡܬܐ ܕܝܢ ܩܕ ܝܗܘܐ ܓܘ ܟܢܕܐ، ܓܘ ܐܡܪܝܟܐ، ܓܘ ܕܘܟܢ̈ܐ ܐܚܪ̈ܢܐ، ܐܢܝ ܫܪܝ ܐܗܐ ܩܠܐ ܕܝܢ ܡܪܘܡܐ. ܣܒܒ ܐܢܝ ܒܬܡܐ ܒܘܫ ܪܒܐ ܚܐܪ̈ܐ ܝܢܐ. ܐܢ ܐܚܢܢ ܒܘܫ ܪܗܬ ܝܢܐ، ܒܘܫ ܐܙܕ ܝܢܐ ܡܢ ܕܗܝ ܕܗܘܝ ܗܘܐ ܓܘ ܐܬܪܐ ܕܐܝܪܢ. So ܓܘ ܕܐܗܐ ܥܕܢܐ ܚܕ ܬܚܡܢܬܐ ܩܕ ܒܐܬܝܐ ܝܠܗ ܒܘܬ ܚܘܝܕܐ ܬܒܝܠܝܐ ܐܬܘܪܝܐ. ܐܗܐ ܬܚܡܢܬܐ ܕܐܟܝ ܫܘܪܝ ܠܗ ܩܕ ܐܕܝܐ ܪܒܝ ܝܘܣܦ ܡܘܕܟܪܗ ܩܕ ܬܚܡܢܬܐ ܝܗܘܐ ܩܕ ܣܘܪܓܕܐ ܦܐܫ ܥܒܝܕܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܡܢ ܬܡܐ ܐܝܟ ܕܐܬܝ ܝܠܗ، ܐܝܬ ܗܘܐ ܚܕ ܓܡܥܬܐ ܓܘ ܐܬܪܐ ܕܦܪܢܣܐ، ܓܘ ܡܕܝܢܬܐ ܕܦܘ، ܦܪܢܣܐ. So، ܐܚܬܘܢ ܐܗܐ ܡܪܝܙܬܐ ܕܐܟܝ ܡܘܪܝܙܐ ܠܘܟܘܢ، ܚܕܟܐ ܗܩܝ ܠܢ ܒܕܐܝܢ، ܩܕ ܫܡܥܢ̈ܢ ܐܗܐ ܡܢܕܝ ܝܕܥܝ ܠܗ. ܦܝܫܠܗ ܪܫܬܐ ܣܢܝܩܘܬܐ ܠܚܕ ܪܫܢܘܬܐ ܩܐ ܐܘܡܬܐ ܐܬܘܪܝܬܐ. ܩܐ ܒܪܝܬܐ ܕܐܗܐ ܪܫܢܘܬܐ، ܩܢܝܬܐ ܕܪܥܝܢܐ ܕܩܛܥ̈ܐ ܦܪ̈ܝܫܐ ܦܪ̈ܝܫܐ ܕܥܠܡܐ ܒܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܐܢܢܩܝܬܐ ܝܗܘܐ ܪܒܐ. ܩܐ ܒܘܬ ܕܐܗܐ ܟܢܘܫܝܐ ܕܦܘ ܡܫܘܬܐܣܠܢ ܕܩܢܚ ܠܗܘܢ ܪܥܝܢܐ ܕܟܠ ܒܢܝ̈ ܐܘܡܬܢ، ܘܥܠ ܕܐܢܝ ܪܥܝܢܐ ܚܕ ܪܫܢܘܬܐ ܒܪܚ. ܘܐܗܐ ܗܘܐ ܩܐ ܓܘ ܦܘ ܓܡܥܬܐ ܗܘܐ ܠܗ ܘܗܝ ܪܫܢܘܬܐ ܦܝܫܠܗ ܓܘܒܝܬܐ. ܪܒܐ ܨܦܝܝ ܗܘܐ، ܪܒܐ ܨܦܝܝ ܚܝܠ ܒܝܕܝܬܘܢ ܓܘ ܕܗܝ ܥܕܢܐ. ܪܒܝ ܝܘܣܦ، ܗܝ ܥܕܢܐ ܐܗܐ ܓܡܥܝܬܐ ܫܘܬܐܣ ܠܗ، ܐܝܟ ܕܟܬܘܪ ܐܫܘܪ ܡܘܕܟܪܗ، ܡܢ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ ܦܝܫ ܠܗܘܢ ܟܝܕܐ ܩܐ ܕܐܗܐ ܓܡܥܝܬܐ. ܐܢܝ ܕܐܟܝ ܦܪܝܫܐ ܠܘܟܘܢ، ܕܐܟܝ ܦܝܫܐ ܝܢܐ ܦܪ̈ܝܫܐ، ܐܢܬ ܒܠܕܘܬܐ ܐܝܬ ܠܘܟ ܒܝܗ؟ ܥܠ ܥܝܢܝ. ܐܝܟ ܕܡܘܕܥ ܠܗ ܕܟܬܘܪ ܐܫܘܪ، ܐܝܬ ܗܘܐ ܣܢܝܩܘܬܐ ܩܐ ܕܐܗܐ ܬܓܒܪܢܘܬܐ. ܣܝܥܬܐ ܣܦܪܝܬܐ ܬܘܚܡܢܐ ܒܪܝܐ ܚܕ ܫܘܬܐܣܐ ܡܢ 51 ܦܪ̈ܨܘܦܐ ܝܕܝܥܐ ܓܘ ܐܘܡܬܐ ܐܬܘܪܝܬܐ ܓܘ ܟܠ ܬܒܝܠ. ܐܗܐ 51 ܦܪ̈ܨܘܦܐ ܒܬ ܗܘܝ ܗܘ ܡܘܬܒܐ، ܒܬ ܗܘܝ ܗܘ parliament. ܓܘܗ ܐܝܬ ܗܘܐ ܪܒܐ ܐܢܫ̈ܐ ܡܫܡܗ̈ܐ، ܐܝܟ ܕܟܬܘܪ ܦܝܪܠܝ ܩܕ ܝܗܘܐ ܚܕ ܢܘܡܝܟܐ، ܚܕ lawyer ܓܘ ܕܐܗܐ ܐܬܪܐ، ܐܝܟ ܘܝܠܝܡ ܕܢܝܐܝܠ، ܐܝܟ ܐܢܫ̈ܐ ܝܕܝܥܐ، ܦܪܝܫܐܝܬ ܐܢܝ ܡܠܝܓ̈ܐ ܗܠܐ، ܡܠܟ ܝܥܩܘܒ ܐܝܬ ܗܘܐ، ܡܠܟ ܠܘܩܘ ܐܝܬ ܗܘܐ، ܐܢܝ ܡܠܝܓ̈ܐ ܒܬ ܦܝܫܝ ܗܘܘ ܦܪ̈ܝܫܐ، ܝܥܢܝ ܓܘܒܝ̈ܐ ܓܘ ܕܗܘ 51، ܓܘ ܕܗܘ ܡܘܬܒܐ، ܓܘ ܕܐܢܝ 51 ܐܢܫܐ. ܟܠ ܚܕ ܐܢܫܐ ܩܪܝܐ، ܐܝܬ ܗܘܐ ܠܢ ܐܦܪܝܡ ܓܘ England ܝܗܘܐ ܚܕ ܝܠܝܦܐ ܐܢܫܐ، ܐܦܪܝܡ ܝܘܣܦ ܝܗܘܐ ܦܡܝܠܗ. ܐܦܪܝܡ ܢܐܨܪܝ. ܠܐ، ܠܐ ܝܠܗ ܢܐܨܪܝ، ܐܦܪܝܡ ܝܘܣܦ ܒܚܫܒܢ، ܚܕܟܐ ܡܘܚܠܛܐ ܝܘܢ ܒܫܡܐ ܐܚܪܝܐ. ܐܝܢܐ ܓܘ Cambridge University، ܓܘ Oxford University ܟܐ ܡܩܪܝ ܗܘܐ، ܝܗܘܐ ܚܕ ܐܢܫܐ ܪܒܐ ܝܠܝܦܐ. ܟܠ ܐܢܝ ܝܠܝܦ̈ܐ ܕܐܝܬ ܗܘܐ ܠܢ ܒܝܕܥܝܐ ܝܗܘܐ ܗܝ ܥܕܢܐ ܣܝܥܬܐ ܣܦܪܝܬܐ، ܗܘܡܙܡܬܐ ܝܗܘܐ ܡܢܗ، ܒܬ ܗܘܝ ܗܘܘ ܓܘ ܕܗܘ ܡܘܬܒܐ. ܐܝܢܐ ܐܬܐ ܠܗ ܩܕ ܗܘ ܡܘܬܒܐ ܙܐ ܠܐ ܚܫ ܠܗ ܠܩܕܡܐ. ܣܒܒ ܐܢܝ ܡܠܝܓ̈ܐ ܗܘܘ، ܐܢܝ ܐܢܫ̈ܐ ܗܘܘ، ܟܠ ܠܐ ܡܨܝ ܠܗܘܢ ܗܕܪܝ ܗܘܘ ܓܘ ܚܕ ܝܘܡܐ، ܝܢ ܓܘ ܚܕ ܣܝܩܘܡܐ ܦܪܝܫܐ، ܓܡܥܝ ܗܘܘ ܠܚܕܕܐ ܓܘ ܚܕ ܩܕ ܕܘܟܬܐ ܐܝܟ ܠܒܢܢ، ܝܢ ܐܝܟ ܐܡܪܝܟܐ، ܝܢ ܐܝܟ ܦܪܢܣܐ. ܚܪܬܐ ܐܬܐ ܠܗ ܬܚܡܢܬܐ ܩܕ ܚܕܟܐ ܒܘܫ ܣܘܪܬܢܐ ܠܗܘܢ. ܬܚܡܢܬܐ ܐܬܐ ܠܗ، ܐܡܝܪܗܘܢ ܓܡܥܚ ܠܗ ܚܕ ܬܚܡܢܬܐ ܒܘܫ ܣܘܪܬܐ ܥܒܕܚ، ܚܕ ܓܡܥܝܬܐ ܒܘܫ ܣܘܪܬܐ ܥܒܕܚ، ܘܥܒܝܕܐ ܠܗܘܢ ܒܐܘܪܚܐ ܕܒܪܘܢܐ ܕܐܓܐ ܦܛܪܘܣ، ܕܝܡܝܬܪܝ ܐܝܠܘܦ. ܗܘ ܓܘ ܦܪܢܣܐ ܐܝܬ ܗܘܐ ܠܗ ܚܕ ܫܘܬܐܣܐ، ܣܝܥܬܐ ܣܦܪܝܬܐ ܡܢ ܩܕܡ ܥܕܢܐ ܫܘܕܪܬܐ ܗܘܐ ܗܕܡ̈ܐ ܬܡܐ ܩܕ ܟܐ ܩܪܝ ܗܘܘ، ܐܢܝ ܦܠܚܐ ܗܘܘ ܥܡ ܒܪܘܢܐ ܕܐܓܐ ܦܛܪܘܣ ܓܘ ܕܗܘ ܫܘܬܐܣܐ، ܘܐܢܝ ܗܕܪ̈ܝܬܐ ܕܗܝ ܓܡܥܝܬܐ ܦܝܫ ܠܗܘܢ ܫܘܕܪܐ ܡܢ ܣܝܥܬܐ ܣܦܪܝܬܐ ܩܐ ܝܠܕ̈ܐ ܩܕ ܦܠܚܐ ܗܘܘ ܓܘ ܦܪܢܣܐ ܥܡ ܒܪܘܢܐ ܕܐܓܐ ܦܛܪܘܣ. ܗܠ ܕܗܝ ܓܡܥܝܬܐ ܗܘܕܪܐ ܠܗܘܢ ܓܘ ܡܕܝܢܬܐ ܕܦܘ، ܘܐܬܐ ܠܗ ܠܐܝܬܘܬܐ، ܘܛܠܒ ܠܗܘܢ ܡܢ ܟܠ ܫܘܬܐܣ̈ܐ ܩܕ ܐܝܬ ܗܘܐ ܠܢ ܩܘܒܘܚܐ ܓܘ ܐܬܪܐ، ܝܥܢܝ ܓܘ ܕܘܢܝܐ، ܓܘ ܬܒܝܠ، ܐܬܝ ܗܘܘ ܫܪܟܝ ܗܘܘ ܐܝܟ ܩܝܘܡ̈ܐ. ܩܐ ܛܘܦܣܐ ܐܝܬ ܗܘܐ ܠܢ ܓܘ ܐܘܪܘܓܘܐ ܐܝܬ ܗܘܐ ܠܢ ܐܬܘܪ̈ܝܐ، ܝܗܒܐ ܫܩܝܠܐ ܗܘܘ ܗܕܡ̈ܐ ܕܣܝܥܬܐ ܣܦܪܝܬܐ ܡܢܗ، ܘܒܪܘܢܐ ܕܐܓܐ ܦܛܪܘܣ ܥܡ ܕܐܢܝ ܬܢܚ ܦܠܚ̈ܐ ܘܐܢ ܗܝ committee ܕܐܝܬ ܗܘܐ ܠܗ، ܡܢ ܬܡܐ ܟܝܕܐ ܗܘܘ ܐܢܫ̈ܐ. ܡܢ ܟܘܝܬ ܐܝܬ ܗܘܐ ܠܢ ܚܕ ܡܢܝܢܐ ܐܬܘܪܝܐ ܩܕ ܟܐ ܦܠܚ ܗܘܐ، ܐܝܬ ܗܘܐ ܠܢ ܫܘܬܐܣܐ ܬܡܐ، ܡܢ ܬܡܐ ܟܝܕܐ ܗܘܘ ܐܢܫ̈ܐ. ܡܢ ܐܡܪܝܟܐ ܐܝܬ ܗܘܐ ܠܢ effort، ܚܕ ܫܘܬܦܘܬܐ، ܘܝܠܝܡ ܕܢܝܐܝܠ ܕܢܝ ܫܘܪܝܐ ܗܘܐ، ܐܢܝ ܫܘܕܪܐ ܗܘܘ ܩܝܘܡ̈ܐ. ܡܢ England ܐܬܝܐ ܗܘܘ ܩܝܘܡ̈ܐ، ܡܢ Germany ܐܬܝܐ ܗܘܘ ܩܝܘܡ̈ܐ. ܐܝܟܐ ܕܐܝܬ ܗܘܐ ܠܢ ܩܘܒܘܚܐ ܐܬܘܪܝܐ، ܫܘܕܪܐ ܗܘܘ ܐܢܫ̈ܐ ܓܘ ܕܗܘ ܟܢܘܫܝܐ. ܐܗܐ ܬܚܡܢܬܐ ܝܗܘܐ ܪܒܐ ܡܠܝܬܐ ܘܟܡܝܠܬܐ، ܝܥܢܝ ܠܐ ܝܗܘܐ ܚܕ ܡܢܕܝ ܩܕ ܒܚܕ committee ܝܢ ܚܕ ܕܣܬܐ ܙܥܘܪܬܐ ܩܕ ܦܝܫܬܐ ܫܘܪܝܬܐ. So ܐܗܐ ܝܗܘܐ ܚܕ ܬܚܡܢܬܐ ܥܠܝܬܐ ܩܕ ܐܗܐ ܚܘܝܕܐ ܦܐܫ ܫܘܬܐܣܐ، ܘܦܪ̈ܨܘܦܐ ܩܕ ܟܝܕܐ ܝܢܐ ܗܠܒܬ ܗܘܝܐ ܝܢܐ ܒܥܕܢܐ ܪܒܐ ܕܝܗ، ܪܒܐ ܡܢ ܝܘܠܦܢܐ ܩܕ ܐܬܝܐ ܝܢܐ ܐܗܐ ܫܘܬܐܣܘܢܐ. So ܐܕܝܐ ܕܥܪܚ ܠܕܟܬܘܪ ܐܫܘܪ، ܐܝܡܢ ܐܗܐ ܓܡܥܝܬܐ ܗܘܐ ܠܗ، ܓܫܩܢ ܡܘܚܒܐ، ܐܗܐ ܓܡܥܝܬܐ ܗܘܝܬܐ ܝܠܗ ܒܝܪܚܐ ܕܢܝܣܢ 10 ܒܝܘ، ܫܢܬܐ ܕ1968، ܩܕ ܗܡܙܘܡܚ ܒܣܗ. ܓܘ ܕܐܗܐ ܓܡܥܝܬܐ ܐܢܬ ܓܢܘܟ ܦܪܨܘܦܐܝܬ ܫܘܪܟܐ ܝܬ ܗܘܐ، ܓܘ ܕܐܗܐ ܓܡܥܝܬܐ ܩܕ ܗܘܐ ܠܗ ܓܘ ܦܪܢܣܐ. ܓܘ ܦܘ. ܓܘ ܦܘ. ܐܢܬ ܓܢܘܟ ܐܝܬ ܗܘܐ ܬܡܐ. ܟܡ ܣ ܬܢܝܬ ܠܢ ܚܕܟܐ ܒܘܬ ܕܐܗܐ ܓܡܥܝܬܐ، ܢܝܫܐ ܕܐܗܐ ܓܡܥܝܬܐ، ܦܠܛܐ ܕܐܗܐ ܓܡܥܝܬܐ ܡܘܕܝ ܝܗܘܐ؟ ܢܝܫܐ ܕܓܡܥܝܬܐ ܕܦܘ ܝܗܘܐ ܩܕ ܟܠܢ ܫܪܝܟܚ ܓܘ ܚܕ ܦܘܠܚܢܐ، ܓܘ ܚܕ ܚܘܪܙܐ، ܓܘ ܚܕ program، ܩܕ ܒܢܝܐ ܝܗܘܐ ܠܬܠܬܐ ܝܐ ܐܪܒܥܐ ܒܢܝܬܐ ܚܕ ܫܡܐ ܩܐ ܚܕ ܐܘܡܬܐ، ܚܕ ܠܫܢܐ ܩܐ ܚܕ ܐܘܡܬܐ، ܚܕ ܢܝܫܐ ܩܐ ܚܕ ܐܘܡܬܐ، ܐܘܪܒܥܐ. ܚܕ ܗܕܝܢܘܬܐ ܩܐ ܚܕ ܐܘܡܬܐ. ܩܐ ܚܕ ܗܕܝܢܘܬܐ ܩܐ ܚܕ ܐܘܡܬܐ. ܥܠ ܕܐܢܝ ܐܪܒܥܐ ܒܢܝܬܐ ܓܡܥܝܬܐ ܕܦܘܡ ܫܘܬܐܣܢ، ܘܬܡܐ ܒܚܫܒܢ ܚܕ ܪܫܢܘܬܐ ܒܪܐ ܠܢ، ܠܐ ܡܬܚܪܐ، ܐܢܐ ܕܟܪܝ ܠܐ ܝܠܗ ܗܝܘܪܐ ܡܘ ܥܒܕ ܠܢ ܬܡܐ. ܕܟܬܘܪ ܐܫܘܪ، ܬܡܐ ܓܡܥܝܬܐ ܩܕܡܝܬܐ ܫܘܪܐ ܠܗ ܒܫܡܐ ܕܣܦܪܝܘܬܐ. ܣܒܒ ܐܢܝ ܐܢܫ̈ܐ ܕܦܝܫܐ ܝܗܘܘ ܟܝܕܐ، ܟܠ ܝܗܘܐ ܣܝܥܬܐ ܣܦܪܝܬܐ ܟܝܕܬܐ، ܥܡ، ܬܢܚ ܕܝܡܝܬܪܝ ܐܝܠܘܦ، ܗܘ ܫܘܬܐܣܗ ܓܘ ܦܪܢܣܐ، ܘܥܡ ܐܝܦܘܪܬ، ܫܘܬܦܘܬܐ ܕܐܝܦܘܪܬ ܩܕ ܝܗܘܐ ܓܘ ܐܡܪܝܟܐ. ܐܢܝ ܬܠܬܐ ܫܘܬܐܣ̈ܐ ܓܘܪ̈ܐ، ܐܗܐ ܗܕܪܬܐ ܗܘܕܪܬܐ ܗܘܐ. ܐܝܬܐ ܐܢܝ ܐܢܫ̈ܐ ܐܬܝܐ ܝܗܘܘ ܒܫܡܐ ܕܣܦܪܝܘܬܐ ܓܡܥܝ ܗܘܘ ܬܡܐ. ܥܠ ܠܫܢܐ ܗܡܙܡܝ ܗܘܘ، ܚܕ ܠܫܢܐ ܩܐ ܚܕܐ ܐܘܡܬܐ، ܚܕ ܗܕܝܢܘܬܐ ܩܐ ܚܕܐ ܐܘܡܬܐ. ܒܘܫ ܪܒܐ ܒܫܘܪܝܐ ܝܗܘܐ ܓܡܥܝܬܐ ܣܦܪܝܬܐ. ܐܝܢܐ ܐܝܡܢ ܓܡܥܝܬܐ ܚܬܡ ܠܗ، ܫܘܬܐܣܐ ܫܡܗ ܬܝܒ ܠܗ ܚܘܝܕܐ ܬܒܝܠܝܐ ܐܬܘܪܝܐ. ܣܒܒ ܚܫ ܠܗ ܒܘܫ ܦܘܠܝܛܝܩܝܬܐ ܗܘܐ ܠܗ ܡܢ ܣܦܪܝܬܐ. ܐܝܬܐ ܬܡܐ ܦܝܫ ܠܗ ܦܪܝܫܐ ܕܝܡܝܬܪܝ ܐܝܠܘܦ، ܐܝܟ ܬܓܒܪܢܐ، ܐܝܟ secretary general ܡܪܘܢܐ، ܩܐ ܕܐܗܐ ܚܘܝܕܐ ܬܒܝܠܝܐ ܐܬܘܪܝܐ. ܡܢ ܒܬܪ ܗܕܐ، ܬܢܚ ܡܫܬܐܠܢܘܝܬ̈ܐ ܦܝܫ ܠܗܘܢ ܝܗܒܐ، ܦܘܪܢܣ̈ܐ ܦܝܫ ܠܗܘܢ ܦܪܝܫܐ. ܦܘܪܢܣ̈ܐ ܩܐ ܛܘܦܣܐ، ܚܕ ܦܘܪܢܣܐ ܗܘܐ ܠܗ ܓܘ ܐܣܝܐ، ܚܕ ܦܘܪܢܣܐ ܝܗܘܐ ܕܝܘܪܘܦ، ܚܕ ܦܘܪܢܣܐ ܝܗܘܐ ܕܐܡܪܝܟܐ. ܩܐ ܕܐܢܝ ܦܘܪܢܣ̈ܐ ܦܝܫ ܠܗܘܢ ܡܫܬܐܠܢܘܝܬ̈ܐ ܝܗܒܐ. ܐܚܬܘܢ، ܐܝܟ ܩܝܘܡܐ ܕܩܕ ܕܐܝܪܢ ܝܬܘܢ ܗܘܐ، ܡܢ ܐܣܝܐ ܐܬܝܬܘܢ ܗܘܐ، ܥܠ ܐܘܪܚܘܟܘܢ ܒܕܝܪܐ ܝܬܘܢ ܒܬܦܩܐ ܝܬܘܢ ܓܘ ܠܒܢܢ ܒܬܦܩܐ ܝܬܘܢ ܒܟܡܝܠ ܫܡܥܘܢ. ܬܡܐ ܒܛܠܒܐ ܝܬܘܢ ܗܝܪ̈ܝܬܐ. ܗܘ ܙܐ ܡܢ ܐܘܡܬܐ ܐܬܘܪܝܬܐ ܒܛܠܒܐ ܝܠܗ ܗܝܪ̈ܝܬܐ. ܩܕ ܐܘܡܬܐ ܐܬܘܪܝܬܐ ܐܢ ܐܙܠܐ، ܗܘܝܐ رعية، ܗܘܝܐ citizen ܓܘ ܠܒܢܢ، ܡܘܕܝ ܝܘܬܪܢܐ ܡܨܝ ܗܘܝ ܩܐ ܐܘܡܬܐ ܐܬܘܪܝܬܐ. ܐܚܬܘܢ ܐܢ ܫܓܕܐ ܡܝܬܝܬܘܢ ܡܩܪܘܒܝܬܘܢ ܩܐ ܐܝܪܢ ܩܐ ܥܠܡܐ. ܐܢ ܡܫܬܐܠܢ̈ܐ ܐܚܪ̈ܢܐ ܫܓܕܐ ܐܚܪܢܐ ܡܝܬܝ ܝܢܐ ܩܐ ܐܡܪܝܟܐ، ܝܢ ܐܢ ܕܝܘܪܘܦ. ܐܝܢܐ ܥܠܬܐ ܕܦܫܡܬܐ، ܡܢ ܒܬܪ ܚܕܟܡܐ ܝܪ̈ܚܐ، ܕܝܡܝܬܪܝ ܐܝܠܘܦ ܒܐܬܝܐ ܝܠܗ ܓܘ ܚܕ ܒܫܓܕܘܬܐ ܡܢܝܘܚܐ ܝܠܗ، ܒܫܓܕܘܬܐ ܕܬܢܚ ܕܐܬܡܒܝܠ. ܐܘܦ ܚܠܦ ܬܓܒܪܢܗ ܩܕ ܝܗܘܐ ܙܢ ܢܘܓܠܝ، ܝܗܘܐ ܚܠܦ ܬܓܒܪܢܐ ܕܝܗ ܗܘܝܐ، ܗܘ ܙܐ ܒܚܕ ܒܫܓܕܘܬܐ ܕܐܬܡܒܝܠ ܡܢܕܪܫ ܒܐܬܝܐ ܝܠܗ ܡܢܝܘܚܐ ܝܠܗ. ܩܕ ܓܡܥܝܬܐ ܬܪܝܢܝܬܐ ܗܘܝܐ ܝܠܗ ܓܘ England، ܩܕ ܩܐ ܕܗܝ ܥܕܢܐ ܚܘܝܕܐ ܬܒܝܠܝܐ ܐܬܘܪܝܐ ܠܝܬ ܗܘܐ ܠܗ secretary general، ܠܝܬ ܗܘܐ ܠܗ ܬܓܒܪܢܐ. ܒܓܡܥܐ ܝܬܘܢ ܓܘ England، ܓܘ London، ܩܕ ܦܪܫܝܬܘܢ ܡܢܕܪܫ ܚܕ ܬܓܒܪܢܐ ܩܐ ܚܘܝܕܐ. ܬܡܐ ܦܝܫܐ ܝܠܗ ܦܪܝܫܐ ܕܟܬܘܪ ܘܝܠܣܘܢ ܒܝܬ ܡܢܨܘܪ، ܩܕ ܝܗܘܐ ܩܝܘܡܐ ܕܡܘܬܒܐ ܢܡܘܣܝܐ ܕܐܝܪܢ. ܗܘ ܒܐܬܝܐ ܝܠܗ ܡܢ ܐܝܪܢ ܗܘܝܐ ܬܡܐ، ܗܝ ܥܕܢܐ ܚܝܠܢܐ ܝܗܘܐ، ܦܪܫܘܬܘܢ ܗܘ ܬܓܒܪܢܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܪܒܐ ܨܦܝܝ. ܐܝܡܢ ܐܢܝ ܚܘܙܕܓ̈ܐ ܗܘܝܐ ܝܢܐ، ܐܝܢܐ ܡܒܝܢܬܐ ܝܠܗ ܩܕ ܗܝܒܝ ܚܝܠܢܬܐ ܝܗܘܐ، ܪܒܐ ܚܝܠܢܬܐ ܝܗܘܐ، ܩܕ ܠܐ ܦܝܫܠܗ ܡܘܟܠܝܬܐ. ܣܒܒ Secretary General ܒܕܐܗܐ ܩܛܥܐ، ܒܕܐܗܐ ܚܘܙܕܓܐ ܚܝܘܒܐ ܝܠܗ ܡܢ ܐܝܕܐ. ܐܝܬ ܩܕ ܗܘܝܐ ܝܠܗ ܐܝܟ Vice Secretary General، ܐܘܦ ܗܘ ܐܗܐ ܡܢܕܝ ܥܒܕܘ ܠܗ. ܐܝܢܐ ܚܪܬܐ ܩܕ ܐܗܐ ܒܪܚܫܐ ܝܠܗ ܩܕܡܝܐ ܦܪܫܝܬܐ ܐܚܪܢܐ ܗܘܝܘܟܘܢ ܝܠܗ. ܚܕܟܡܐ ܗܩܝ ܒܘܬ ܦܘܠܚܢܐ ܩܕ ܗܘܝܐ ܝܠܗ ܓܘ ܕܐܗܐ ܚܘܝܕܐ ܬܒܝܠܝܐ ܐܬܘܪܝܐ. ܝܥܢܝ، ܢܘܡܬܝ ܒܠܫܢܐ ܕEnglish ܒܩܪܝܐ ܝܘܚ Assyrian Universal Alliance. ܒܠܫܢܐ ܕܓܢܢ، ܒܠܫܢܐ ܕܐܬܘܪܝܐ ܗܘܝܐ ܝܠܗ ܚܘܝܕܐ ܬܒܝܠܝܐ ܐܬܘܪܝܐ. So ܡܘܕܝ ܦܘܠܚܢ̈ܐ ܥܒܝܕܐ ܝܬܘܢ ܥܕܢܐ ܕܐܗܐ ܫܘܪܝܐ ܠܘܟܘܢ ܦܠܐ ܠܐܘܪܚܐ؟ ܕܘܣ، ܕܟܪܝ ܠܐ ܝܠܗ ܗܝܘܪܐ ܪܒܝ ܝܘܣܦ، ܐܢܬ ܬܚܡܢܬ ܩܡܘ ܝܠܗ. ܚܘܝܕܐ ܬܒܝܠܝܐ ܐܬܘܪܝܐ ܒܪܐ ܠܗ ܦܘܠܝܛܝܩܝܘܬܐ ܓܘ ܬܚܡܢܝܬ̈ܐ ܕܐܘܡܬܐ ܐܬܘܪܝܬܐ. ܫܘܪܝܐ ܠܗ، ܝܥܢܝ ܐܢ ܬܪܥܢ̈ܐ ܦܬܝܚܐ ܠܗ ܩܕ ܥܠܡܐ ܢܝܚܐ ܢܝܚܐ ܫܪܐ ܬܚܡܘܢܐ ܥܠ ܙܕܩܘ، ܥܠ ܙܕܩܘ ܐܢܫܝܐ، ܥܠ ܙܕܩܘ ܦܘܠܝܛܝܩܝܐ. ܐܢܝ ܓܒ̈ܐ ܩܕ ܐܕܝܐ ܐܝܬܠܢ ܟܠܗ ܦܠܝܛ ܠܗܘܢ ܡܢ ܓܘ ܚܘܝܕܐ ܬܒܝܠܝܐ ܐܬܘܪܝܐ. ܝܥܢܝ ܫܪܝܬܐ ܪܫ ܚܓܐ ܝܗܘܐ ܚܘܝܕܐ ܫܘܪܝܐ، ܐܗܐ ܚܓܐ. ܐܚܟܝ ܐܚܢܢ، ܐܝܟ ܐܘܡܬܢ ܠܝܦܬܐ ܝܠܗ، ܟܠ ܚܕ ܚܓܐ ܕܓܢܗ ܪܩܕ، ܓܒ̈ܐ ܫܘܪܐ ܠܗܘܢ ܟܠ ܚܕ ܚܓܐ ܕܓܢܗ ܒܪܩܕܐ. ܐܝܢܐ ܚܘܝܕܐ ܬܒܝܠܝܐ ܐܬܘܪܝܐ ܦܠܚ ܠܗ ܥܠ ܚܕ ܫܡܐ ܩܐ ܚܕܐ ܐܘܡܬܐ. ܦܠܝܚܐ ܝܠܗ ܥܠܘܗ. ܣܒܒ ܓܘ ܡܘܬܒܐ ܕܓܢܗ ܐܝܬ ܗܘܐ ܠܗ ܐܬܘܪܝܐ ܟܠܕܢܝܐ، ܐܝܬ ܗܘܐ ܠܗ ܐܬܘܪܝܐ ܝܥܩܘܒܝܐ، ܐܝܬ ܗܘܐ ܠܗ ܐܬܘܪܝܐ، ܬܢܚ ܡܪܘܢܝܐ، ܡܢ ܠܒܢܢ ܐܝܬ ܗܘܐ ܠܢ ܐܢܫ̈ܐ ܫܘܪܟܐ ܗܘܐ. ܝܥܢܝ ܠܐ ܝܗܘܐ ܡܬܘܝܐ ܦܘܪܫܘܢܝܐ. ܐܝܬ ܗܘܐ ܠܢ ܡܢ ܥܫܝܪ̈ܬܐ ܦܪ̈ܝܫܐ ܦܪ̈ܝܫܐ، ܥܕܬܐ ܕܡܕܢܚܐ، ܥܕܬܐ ܕܟܬܘܠܝܟ، ܝܥܢܝ ܥܕܬ̈ܐ ܟܠܗ ܫܘܪܟܐ ܗܘܐ. ܩܐ ܛܘܦܣܐ ܕܟܬܘܪ ܘܝܠܣܘܢ ܒܝܬ ܡܢܨܘܪ ܝܗܘܐ ܚܕ ܦܪܣܒܝܬܪܝܐ. ܠܐ ܝܗܘܐ ܒܐܡܪܐ ܐܚܟܝ، ܝܥܢܝ ܥܠ ܬܘܕܝܬܐ ܠܐ ܝܗܘܐ ܬܚܡܘܢܐ، ܥܠ ܐܬܘܪܝܘܬܐ ܬܚܡܘܢܐ ܝܗܘܐ. ܚܘܝܕܐ ܬܒܝܠܝܐ ܐܬܘܪܝܐ ܐܬܐ ܠܗ ܐܬܐ ܡܘܝܐ ܠܗ ܠܐܝܬܘܬܐ، ܚܕ ܐܬܐ ܒܪܐ ܠܗ ܩܐ ܐܘܡܬܐ ܐܬܘܪܝܬܐ. ܚܘܝܕܐ ܬܒܝܠܝܐ ܐܬܘܪܝܐ ܡܘܝܐ ܠܗ 7 ܒܛܒܚ، ܝܥܢܝ ܝܘܡܐ ܕܣܗܕ̈ܐ ܫܘܪܐ ܠܗ ܓܘ ܐܘܡܬܐ ܐܬܘܪܝܬܐ. ܚܘܝܕܐ ܬܒܝܠܝܐ ܐܬܘܪܝܐ ܪܘܫܡܐ ܬܢܚ ܙܡܪܬܐ ܐܘܡܬܢܝܬܐ، ܩܕ ܥܕܢ ܥܠܡܐ ܒܩܝܡܐ ܝܠܗ ܐܝܟ national anthem ܒܩܪܝܘܢܐ، ܡܘܝܐ ܠܗ ܠܐܝܬܘܬܐ. ܚܘܝܕܐ ܬܒܝܠܝܐ ܐܬܘܪܝܐ ܙܡܪܬܐ ܕܐܬܐ ܡܘܝܐ ܠܗ، ܡܘܬܝ ܠܗ ܠܐܝܬܘܬܐ، ܩܕ ܪܒܝ ܒܒܐ ܒܕܠܟܢ ܕܝܠܗ ܟܬܝܒܐ، ܘܫܘܪܐ ܡܝܟܐܝܠܝܢ music ܡܘܬܐ ܠܗ ܠܗ، ܝܢ ܪܘܡܪܡܐ ܩܕ ܪܒܝ ܢܒܘ ܥܝܣܒܝ ܡܘܬܐ ܠܗ music ܥܠܗ. ܐܢܝ ܫܘܠܢ̈ܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܝܢܐ. ܚܘܝܕܐ ܬܒܝܠܝܐ ܐܬܘܪܝܐ ܡܘܝܐ ܠܗ ܝܘܡܐ ܕܝܡܐ، ܡܘܝܐ ܠܗ ܠܐܝܬܘܬܐ، ܝܡܐ ܐܬܘܪܝܬܐ، 2 ܒܬܡܘܙ. ܚܘܝܕܐ ܬܒܝܠܝܐ ܐܬܘܪܝܐ 1 ܒܢܝܣܢ ܪܒܐ ܡܘܪܘܚ ܠܗ، ܥܒܕ ܠܗ ܥܠ ܩܕܡܐ، ܣܒܒ ܓܡܥܬܐ ܕܓܢܗ ܙܐ ܝܠܗ ܓܘ ܝܘܡܐ، ܓܘ 10 ܒܢܝܣܢ. ܚܘܝܕܐ ܬܒܝܠܝܐ ܐܬܘܪܝܐ ܪܒܐ ܦܠܝܚܐ ܝܠܗ. ܘܩܐ ܓܗܐ ܩܕܡܝܬܐ ܐܬܐ ܕܐܘܡܬܐ ܐܬܘܪܝܬܐ ܡܘܬܒܐ ܠܗ ܓܘ UNPO، ܓܘ United Nations ܪܒܐ ܩܒܠܝܬ̈ܐ ܝܗܒܐ ܠܗ. ܦܠܝܚܐ ܝܠܗ ܐܚܟܝ ܦܘܠܚܢܗ، ܡܢ ܣܒܒ ܠܐ ܝܠܗ ܗܘܝܐ ܡܛܥܢܘܝܬ̈ܐ ܚܝܠܢ̈ܐ، ܝܥܢܝ media ܠܐ ܝܠܗ ܗܘܝܐ، ܝܘܕܥܐ ܠܐ ܝܠܗ ܗܘܝܐ، ܠܐ ܝܢܐ ܦܝܫܐ، ܗܝܓܗ ܠܝܬ ܗܘܐ ܠܢ. ܠܐ ܝܢܐ ܦܝܫܐ ܬܘܢܝܐ. ܐܢ ܐܕܝܐ ܙܐ ܐܝܬܠܢ، ܐܕܝܐ ܐܢܝ ܝܘܕܥܐ ܕܐܕܝܐ ܒܘܫ ܪܒܐ ܝܘܡܐܝܬ ܐܕܝܐ ܡܘܝܐ ܠܗ ܩܘܡܐ ܐܢܝ ܩܐ ܥܠܡܐ ܕܝܢ ܡܡܛܘܝܐ ܝܢܐ. ܐܚܪܢܐ ܚܘܝܕܐ ܦܝܫܐ ܝܠܗ ܡܘܢܫܝܐ. ܚܘܝܕܐ ܫܢ̈ܐ ܥܒܝܪܐ ܝܢܐ ܡܠܘ. ܠܐ ܝܢܐ ܒܬܟܪܐ ܩܕ ܚܘܝܕܐ ܡܘܕܝ ܝܠܗ ܥܒܝܕܐ. ܐܝܢܐ ܒܘܫܝܘܬܐ ܕܐܢܝ ܥܒܕܝܬ̈ܐ ܡܢ ܓܘ ܚܘܝܕܐ ܦܠܝܛܐ ܝܢܐ. ܚܝܠܘܟ. ܗܘܝܬ ܒܣܝܡܐ، ܗܝ ܪܒܐ ܓܡܝܪܬܐ ܝܗܘܐ، ܪܒܐ informative ܝܗܘܐ. ܕܟܬܘܪ ܐܫܘܪ، ܦܚܠܬ ܠܢ ܒܝܕܥܝܐ ܝܘܢ ܚܕܟܡܐ ܙܒܘܢܘܬܐ. ܕܟܪܝ ܠܐ ܝܠܗ ܗܝܘܪܝ، ܒܝܕܥܝܐ ܝܘܢ. ܐܝ ܓܢܘܟ ܗܘܝܬܐ ܠܐܟܐ ܛܝܡܐ ܐܝܬܠܗ، ܪܒܐ ܛܝܡܐ ܐܝܬܠܗ. ܒܣܝܡܐ ܩܕ ܐܬܐ ܠܘܟ. ܒܘܩܪܝ ܐܚܪܢܐ ܒܬ ܗܘܐ، ܐܕܝܐ ܓܘ ܕܐܗܐ ܥܕܢܐ ܐܗܘܠܬܐ ܕܚܘܝܕܐ ܕܐܟܝ ܝܠܗ ܬܚܡܢܬܘܟܘܢ، ܘܕܐܟܝ ܒܚܙܝܐ ܝܬܘܢ ܓܘ ܕܥܬܝܕ ܡܘ ܓܪܓ ܗܘܝܐ؟ ܪܒܝ ܝܘܫܦ ܐܬܗܩܝ، ܐܢܐ ܕܟܪܝ ܠܐ ܝܠܗ ܗܝܘܪܝ. ܚܘܝܕܐ ܦܘܠܚܢܗ ܝܠܗ ܬܒܝܠܝܐ. ܝܥܢܝ ܟܠ ܐܘܡܬܐ ܓܪܓ ܣܗܡܐ ܗܘܐ ܠܗ ܓܘܗ. ܚܘܝܕܐ ܠܐ ܝܠܗ ܚܕ ܓܒܐ. ܝܥܢܝ ܒܐܘܪܚܐ ܕparty ܠܐ ܝܠܗ ܦܠܚܐ. ܒܐܘܪܚܐ ܕparliament ܦܠܚܐ ܝܠܗ. ܒܥܝܐ ܝܠܗ ܡܝܬܐ ܚܕ parliament ܥܠ ܐܝܬܘܬܐ ܩܕ ܟܠ ܩܛܥ̈ܐ ܕܐܘܡܬܐ ܫܪܟܝ ܓܘܗ. ܐܝܢܐ ܡܢ ܣܒܒ ܩܛܥ̈ܐ ܕܐܘܡܬܐ ܟܠ ܚܕ ܐܝܬܠܗ ܬܢܚ ܚܓܐ ܕܓܢܗ، ܝܢ parliament ܕܓܢܗ، ܝܢ ܢܝܫܐ ܕܓܢܗ، ܠܐ ܝܢܐ ܒܐܬܝܐ ܥܠ ܚܕ ܣܘܙܓܪܐ، ܥܠ ܚܕ ܚܘܝܕܐ ܟܠܗ ܡܘܕܠܐ ܓܡܥܝ. ܚܘܝܕܐ ܒܥܝܐ ܝܠܗ ܚܕܐ ܡܗܕܝܢܘܬܐ ܡܝܬܝܐ ܠܐܝܬܘܬܐ ܩܕ ܡܢ ܟܠ ܗܘܝܐ. ܠܐ ܩܕ ܓܢܗ ܗܘܐ ܡܗܕܝܢܐ. ܒܥܝܐ ܟܠ ܥܕܬ̈ܐ ܫܪܟܝ ܓܘܗ، ܓܘ ܕܗܝ ܡܗܕܝܢܘܬܐ، ܒܥܝܐ ܟܠ ܓܒ̈ܐ ܫܪܟܝ ܓܘ ܕܗܝ ܡܗܕܝܢܘܬܐ، ܦܠܚܐ ܝܠܗ ܥܠ ܕܐܗܐ ܢܝܫܐ. ܣܒܒ ܐܝ ܩܢܘܢ̈ܐ ܫܬܐܣܝ̈ܐ ܝܢܐ ܐܗܐ ܡܢܕܝ. ܝܥܢܝ ܐܝ umbrella ܩܕ ܟܐ ܗܡܙܡܝ ܠܗ، ܬܚܘܬ ܕܐܗܐ umbrella ܒܥܝܐ ܚܘܝܕܐ ܬܒܝܠܝܐ ܐܬܘܪܝܐ، ܒܥܝܐ ܟܠ ܥܠܡܐ ܐܬܘܪܝܐ ܗܘܐ ܬܚܘܬ ܕܐܗܐ umbrella. ܠܐ ܗܘܐ، ܠܐ ܗܘܐ ܟܠ ܚܕ ܐܢܫܐ ܚܕ umbrella ܕܒܝܩܐ، ܝܥܢܝ ܚܕ ܬܢܚ ܡܛܠܬܐ ܕܒܝܩܐ ܥܠ ܪܫܗ. ܡܟܪܙܝܬܗ ܝܢܐ، ܡܫܚܕܬܗ ܝܠܗ ܒܘܬ ܕܐܗܐ ܡܢܕܝ. ܓܘ ܕܥܬܝܕ ܠܐ ܝܘܢ ܒܚܫܒܐ ܐܙܠ، ܓܘ ܕܐܗܐ ܕܥܬܝܕ ܩܘܪܒܐ ܠܐ ܝܘܢ ܒܚܫܒܐ ܐܗܐ ܩܨܬ ܐܙܠ ܩܕܡܐ. ܡܣܒܒ ܐܕܝܐ ܐܗܘܠܬܐ ܕܐܬܪ̈ܘܬܐ ܕܝܢ، ܩܕ ܥܠܡܐ ܕܝܢ ܝܢܐ ܓܘ ܐܬܪ̈ܘܬܐ، ܒܪܚܫܐ ܝܢܐ ܩܐ ܛܘܦܣܐ ܐܡܪܝܟܐ، ܝܗܘܐ ܒܫܩܠܐ ܝܢܐ ܡܢ ܕܐܢܝ congressmen. ܐܢ congressmen ܠܐܟܐ ܐܝܬ ܠܗܘܢ plan ܩܐ ܐܬܪܐ ܕܓܢܝܗܝ. ܗܪ ܒܗܝ ܥܕܢܐ ܙܐ ܬܚܡܘܢܐ ܝܢܐ ܓܘ ܕܗܘ plan ܕܝܗܝ ܕܐܟܝ ܡܨܝ ܡܢ ܐܘܡܬܐ ܐܬܘܪܝܬܐ ܝܘܬܪܢܐ ܫܩܠܝ. ܟܡ ܕܘܙ، ܗܐ. ܗܝ ܥܕܢܐ ܠܐ ܝܢܐ ܬܚܡܘܢܐ ܐܙܠܚ ܐܚܢܢ ܫܠܡܚ ܚܙܚ ܚܘܝܕܐ ܡܘ ܝܠܗ ܒܐܡܪܐ. ܝܥܢܝ ܟܠ ܚܕ ܐܢܫܐ ܕܡܢ ܚܕ congressman ܗܘܐ ܠܗ ܩܘܪܒܐ، ܚܕܟܡܐ ܡܢܕܝܢ̈ܐ ܩܬܗ ܬܢܘܝܐ ܝܠܗ، ܗܘ congressman ܩܬܗ ܩܒܘܠܐ ܝܠܗ، ܒܘܫ ܪܒܐ ܥܠ ܕܗܝ ܬܚܡܢܬܐ ܦܝܫܐ ܝܠܗ ܡܘܫܚܕܬܐ. ܝܢ ܚܕ ܣܗܡܐ ܕܥܠܡܐ ܝܠܗ ܓܘ ܐܬܪܐ ܕܥܝܪܩ، ܓܘ ܐܬܪܐ ܕܐܒܗ̈ܬܢ. ܩܘܪܕܝ̈ܐ ܡܢ ܚܕ ܦܨܠܐ ܒܥܝܐ ܝܢܐ ܢܝܫܐ ܕܓܢܝܗܝ ܠܒܠܝ ܠܗ ܠܩܕܡܐ. ܥܪܒܝ̈ܐ ܒܚܕ ܦܨܠܐ ܐܚܪܢܐ، ܝܥܢܝ ܕܫܝܥܐ، ܚܝܠܐ ܕܫܝܥܐ ܚܕ ܦܨܠܐ. ܐܝܬܐ ܬܡܐ ܠܐ ܝܘܢ ܒܚܫܒܐ ܐܢܝ ܩܛܥ̈ܐ ܕܐܘܡܬܢ ܟܠܗ ܫܠܡܝ ܥܠ ܕܐܗܐ policy ܕܚܘܝܕܐ، ܥܠ ܕܗܘ ܩܢܘܢܐ ܫܬܐܣܝܐ ܕܚܘܝܕܐ. ܝܠ ܚܘܝܕܐ ܚܕ policy. ܐܢܐ ܣܙܓܘܪܐ ܝܘܢ ܡܢܗ، ܐܕܝܐ ܚܘܝܕܐ ܬܒܝܠܝܐ policy ܗܘܝ ܠܗ، ܠܐ ܝܘܢ ܒܚܙܝܐ ܩܕ ܐܢ ܣܒܒ ܝܢܐ ܬܚܘܬ ܚܝܠܐ ܕܚܕ ܐܬܪܐ، ܚܕ، ܐܝܟ ܡܘܕܟܪܘܟ ܩܘܪܕܝܐ ܝܢ ܥܪܒܝܐ، ܠܐ ܝܘܢ ܗܡܘܢܐ ܐܢܐ ܐܡܨܚ ܥܠ ܚܕ ܢܝܫܐ ܐܢܝ ܣܙܓܪܝ. ܟܠ ܚܕ ܐܝܬ ܠܗ ܐܝܟ ܡܘܕܟܪܘܟ policy ܕܓܢܗ، ܦܘܠܚܢܐ ܕܓܢܗ، ܐܢܝ ܟܠ ܚܕ ܐܝܬ ܠܗܘܢ ܚܕ، ܒܠܫܢܐ ܐܢܓܠܝܣ ܒܩܪܝܐ ܝܢܐ agenda، ܩܕ ܒܥܝܐ ܝܢܐ ܠܒܠܝ ܠܗ ܩܕܡܝܗܝ. So، ܗܘ ܚܝܢܐ ܕܐܬܪܐ ܕܐܝܪܢ، ܚܝܢܐ ܕܐܬܪܐ ܕܥܝܪܩ، ܓܘ ܠܒܢܢ، ܓܘ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢܝ ܠܐ ܡܨܝ ܣܙܓܪܝ ܥܠ ܚܕ ܡܢܕܝ، ܟܘܢ ܐܝܬܢ ܚܝܠܐ ܒܥܠܘܠ ܡܢ ܪܫܝܗܝ. ܩܕ ܐܡܪܐ ܝܢܐ ܐܠܐ ܒܠܐ ܓܪܝܒܝ ܕܐܗܐ ܐܘܪܚܐ ܐܙܠܝܬܘܢ ܩܕܡܝܗܝ. So، ܪܒܝ ܝܘܣܦ، ܐܢܬ ܡܘܕܟܪܘܟ ܩܕ ܓܘ ܕܥܬܝܕ ܒܠܟܐ ܕܚܕܟܡܐ ܟܬܘܢ ܗܘܝܐ. ܐܝܢܐ ܐܢܐ ܒܚܙܝܐ ܝܘܢ ܒܚܕ ܥܝܢܐ ܐܚܪܬܐ، ܦܚܠܬ ܠܝ. ܒܕܐܗܐ ܥܝܢܐ ܒܚܙܝܐ ܝܘܢ ܩܕ ܐܢܝ foundation، ܐܢܝ fundamentals، ܗܪ ܐܕܝܘܡ ܡܕܐ ܦܝܫܐ ܝܢܐ ܡܘܦܠܚܐ، ܦܘܠܚܢܐ ܥܠ، ܝܥܢܝ ܐܘܡܬܐ ܐܬܘܪܝܬܐ ܕܘܟ ܒܚܙܝܐ ܩܕ ܥܠ ܕܐܢܝ ܢܝܫ̈ܐ ܦܘܠܚܢܐ ܝܢܐ. ܐܕܝܘܡ ܐܝܬܢ ܗܡܙܡܬܐ ܚܝܠܢܬܐ ܒܣ ܕܚܕ parliament. ܝܐ ܐܕܝܘܡ ܒܚܙܝܐ ܝܘܚ ܩܕ Syrian American National Federation ܒܪܝܘܬܐ ܕܐܡܪܝܟܐ ܕܘܠܗ ܦܘܠܚܢܐ ܠܚܕܟܡܐ ܗܓܬܐ ܡܢܕܪܫ ܐܣܝܪܐ ܝܢܐ ܒܕܗܝ ܬܚܡܢܬܐ ܩܕ ܚܕ ܪܫܢܘܬܐ ܗܘܝ ܠܢ، ܩܕ ܐܡܨܚ ܡܢ ܥܒܝܕܐ ܠܗ ܦܠܚܚ ܚܒܪܢ ܚܕ ܥܒܕܚ ܠܗ، ܒܝܕܥܝܐ ܝܘܚ ܐܝܟ ܡܘܕܟܪܢ ܟܬܘܢ ܒܬ ܗܘܝܐ ܩܐ ܕܐܢܝ ܚܬܘ̈ܬܢ ܐܚܘܢܘ̈ܬܢ ܩܕ ܝܢܐ ܓܘ ܐܬܪ̈ܘܬܐ، ܝܐ ܓܘ ܐܬܪܐ ܕܥܝܪܩ، ܝܐ ܓܘ ܐܝܪܢ، ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܩܐ ܕܝܢ ܐܬܘܪ̈ܝܐ ܩܕ ܝܘܚ ܓܘ diaspora، ܩܕ ܝܘܚ ܒܕܪ ܡܢ ܕܐܢܝ ܕܘܟܢ̈ܐ، ܗܕܟܐ ܒܘܫ ܐܙܕܘܬܐ ܐܝܬܠܢ. ܟܐ ܡܨܚ ܦܠܚܚ ܥܠ ܕܗܝ ܪܫܢܘܬܐ، ܟܐ ܡܨܚ ܒܢܚ ܥܠ ܕܐܗܐ ܒܢܝ ܒܪܐ ܩܕ ܦܝܫܐ ܝܠܗ ܡܘܬܒܐ ܩܬܢ. So، ܬܚܡܢܬܘܟ ܡܘ ܝܠܗ ܒܣ ܕܐܗܐ ܩܕ ܒܢܝ ܒܪܐ ܝܠܗ ܬܡܐ ܓܪܓ ܦܐܫ ܒܢܝܐ، ܓܪܓ ܒܢܚ ܥܠܘܗ. ܕܘܙ ܝܘܬ، ܐܚܟܝ ܗܘ ܡܢܕܝ ܩܕ ܐܢܐ ܡܕܟܘܪܐ ܝܘܢ، ܡܢ ܣܒܒ ܗܝܓܗ ܐܚܢܢ ܐܘܡܬܐ ܕܝܢ ܬܢܐ 50 ܫܢ̈ܐ ܡܢ ܩܕܡ ܐܕܝܐ، ܩܕ ܐܕܝܐ 50 ܫܢ̈ܐ ܝܘܒܠ ܕܚܘܝܕܐ ܗܘܝܐ ܝܠܗ، ܐܘܡܬܐ ܕܝܢ ܒܘܫܝܘܬܐ ܝܗܘܐ ܓܘ ܐܪܒܥܐ ܚܡܫܐ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ. ܝܗܘܐ ܓܘ ܬܘܪܟܝܐ، ܓܘ ܐܝܪܢ، ܓܘ ܥܝܪܩ، ܓܘ ܠܒܢܢ ܘܣܘܪܝܐ. ܐܝܢܐ ܡܢ ܒܬܪ ܗܕܐ ܒܘܫܝܘܬܐ ܓܘܪܬܐ ܦܠܝܛ ܠܗ ܥܠ ܒܕܪ. ܚܫܠܢ ܐܘܣܬܪܠܝܐ، ܢܝܘܙܝܠܢܕ، ܥܠ ܣܘܝܕܢ، ܘܕܘܟܢ̈ܐ ܪܒܐ ܦܪ̈ܝܫܐ ܦܪ̈ܝܫܐ. ܒܘܬ ܕܐܝܐ ܝܠܗ ܩܕ ܐܡܪܢ ܠܐ ܡܨܐ ܐܗܐ policy ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܠܐ ܡܨܝܐ ܪܒܐ ܓܠܕܐ ܐܙܠ ܛܪܝܐ ܩܕܡܝܗܝ ܢܝܫܘܗ ܠܒܠܐ ܠܩܕܡܐ، ܘܚܘܝܕܐ ܡܝܬܝܐ ܠܗ ܠܝܬܘܬܐ، ܡܢ ܣܒܒ ܟܠ ܐܬܪܐ ܩܐ ܓܢܗ ܐܝܬ ܠܗ policy ܕܓܢܗ. ܐܝܟ ܕܐܡܝܪܝ ܓܘ ܐܡܪܝܟܐ، ܥܠܡܐ ܕܝܢ ܠܐ ܡܨܐ ܫܠܡ ܥܠ policy ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܣܒܒ ممكن ܐܢܝ congressmen ܗܘܝ ܠܗܘܢ ܚܕ policy ܐܚܪܬܐ ܩܐ ܐܘܡܬܐ ܐܬܘܪܝܬܐ ܓܘ ܐܬܪܐ، ܓܘ Middle East، ܓܘ ܡܕܢܚܐ ܡܨܥܝܐ. ܝܢ ܕܐܟܝ ܕܐܡܝܪܝ ܫܝܥܐ ممكن ܗܘܝ ܠܗ ܚܕ policy ܒܢܘܫܗ، ܕܓܢܗ. ܒܣ ܗܘ policy ܕܚܘܝܕܐ ܠܐ ܛܪܐ ܠܩܕܡܐ. ܝܢ ܐܘܪܘܣܢܝ̈ܐ ܐܕܝܐ ܩܕ ܐܝܬܠܗܘܢ ܐܝܕܐ ܓܘ ܣܘܪܝܐ، ممكن ܗܘ ܥܠܡܐ ܐܬܘܪܝܐ ܓܘ ܣܘܪܝܐ ܠܐ ܡܨܐ ܫܠܡ ܥܠ ܕܐܗܐ policy ܕܚܘܝܕܐ. ܬܡܐ ܝܠܗ ܩܕ ܐܡܪܢ ܣܝܣܬܡܐ ܕܚܘܝܕܐ، ܢܝܫܐ ܕܚܘܝܕܐ، ܕܘܙ ܝܠܗ، ܫܦܝܪܐ ܝܠܗ ܩܐ ܐܘܡܬܐ ܐܬܘܪܝܬܐ. ܐܝܢܐ ܓܘ ܕܐܢܝ 10 ܫܢ̈ܐ ܕܒܐܬܝܐ ܝܢܐ، ܠܐ ܐܙܠ ܠܩܕܡܐ ܒܬܚܡܢܬܐ ܕܝܝ. ܣܒܒ ܒܚܙܝܐ ܝܘܢ، ܐܢܝ ܟܠ ܚܕ ܐܕܝܐ، ܟܠ ܐܬܪܐ policy ܕܓܢܗ ܝܠܗ ܒܘܠܘܠ ܠܩܕܡܐ. ܬܘܪ̈ܩܠܢ ܪܒܐ ܝܢܐ، ܕܘܙ ܝܘܬ. ܒܣ ܡܢ ܬܘܪ̈ܩܠܢ ܪܒܐ ܝܢܐ. ܣܙܓܘܪܐ ܝܘܢ ܡܢ ܕܐܢܝ، ܐܝܢܐ ܗܝ foundation، ܗܝ ܒܢܒܪܐ ܕܩܕ ܦܝܫܬܐ ܝܠܗ ܡܘܬܒܬܐ، ܐܢܐ ܗܡܘܢܐ ܝܘܢ ܩܕ ܒܠܟܐ ܠܐ ܗܘܝܐ ܐܝܟ ܕܡܘܕܟܪܘܟ ܗܪ ܗܕܐ، ܒܠܟܐ ܓܘ ܐܬܪܐ ܕܣܘܪܝܐ، ܓܘ ܐܬܪܐ ܕܐܡܪܝܟܐ، ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܗܝ foundation ܩܕ ܒܚܕ ܫܡܐ. ܗܝ foundation ܒܘܫ ܫܦܝܪܬܐ ܝܠܗ ܐܝܐ. ܚܕ ܫܡܐ ܩܐ ܚܕ ܐܘܡܬܐ. ܩܕ ܠܐ ܗܘܝ ܠܢ ܪܒܐ ܫܡܢ̈ܐ. ܚܕ ܢܝܫܐ ܩܐ ܚܕ ܐܘܡܬܐ. ܩܕ ܠܐ ܗܘܝ ܠܢ ܪܒܐ ܢܝܫ̈ܐ. ܚܕ ܡܗܕܝܢܘܬܐ ܩܐ ܚܕ ܐܘܡܬܐ. ܩܕ ܠܐ ܗܘܝ ܠܢ ܪܒܐ ܡܗܕܝܢܘܝܬ̈ܐ ܐܚܪ̈ܢܐ. Foundation ܝܠܗ ܪܒܐ ܫܦܝܪܬܐ. ܝܥܢܝ ܐܗܐ ܫܘܬܐܣܐ، ܣܝܣܬܡܐ ܝܠܗ ܪܒܐ ܫܦܝܪܐ. ܐܝܢܐ ܐܝܬ ܒܘܩܪܐ ܩܕ ܒܘܩܪܘܟܘܢ ܩܕ ܓܘ ܕܥܬܝܕ ܡܘ ܒܚܫܒܐ ܝܬܘܢ ܗܘܐ، ܐܢܐ ܒܚܘܫܒܝ ܐܢܝ ܬܘܪ̈ܩܠܐ ܠܐ ܫܒܩܝ ܩܕ ܪܒܐ ܡܢܬܝܬܐ. ܪܒܐ ܡܢܬܝܬܐ ܗܘܝܐ. ܐܝܢܐ ܫܘܦܪܗ ܝܠܗ ܫܦܝܪܐ. ܐܢܐ ܪܒܐ ܣܙܓܘܪܐ ܝܘܢ. ܕܟܬܘܪ ܐܫܘܪ، 50 ܫܢ̈ܐ ܡܢ ܩܕܡ ܐܕܝܐ ܫܘܬܐܣ ܠܘܟܘܢ ܚܕ ܚܘܝܕܐ ܬܒܝܠܝܐ ܐܬܘܪܝܐ. ܩܐ ܓܫܩܢܢ ܚܕ ܡܢܕܝ ܩܕ ܐܢܝ 50 ܫܢ̈ܐ ܐܕܝܐ ܥܒܝܪܐ ܝܢܐ. ܡܢܕܝ ܩܕ ܒܪܝܘܬܘܢ ܕܘܠܗ ܓܘܪܘܣܐ 50 ܫܢ̈ܐ. ܐܕܝܐ ܕܐܟܝ ܒܚܙܝܐ ܝܬܘܢ ܐܢܝ 50 ܫܢ̈ܐ؟ ܒܝܕܥܝܐ ܚܕܟܡܐ ܬܘܪ̈ܩܠܐ ܗܘܝܐ ܝܢܐ ܐܝܢ ܫܘܦܐ ܕܓܢܗ. ܐܝܢܐ ܒܢܒܪܐ ܕܩܕ ܡܘܬܒܬܘܢ 50 ܫܢ̈ܐ ܡܢ ܩܕܡ ܐܕܝܐ، ܗܠܐ ܒܚܙܝܐ ܝܘܚ ܐܕܝܘܡ ܚܝܠܢܬܐ ܝܠܗ. ܬܪܝ ܡܢܕܝܢ̈ܐ، ܚܕ ܝܠܗ ܩܛܥܬܐ ܘܬܐ ܚܕܬܐ ܥܠ ܕܗܝ ܩܛܥܬܐ ܦܠܚܬܐ. ܩܛܥܬܐ ܥܒܕܐ ܝܘܚ، ܐܝܢܐ ܥܠܘܗ ܦܘܠܚܢܐ، ܣܒܒ ܥܠܡܢ ܒܙܝܩܐ ܝܠܗ، ܪܒܐ ܟܬܪ̈ܐ ܒܩܝܡܐ ܝܢܐ، ܠܐ ܝܘܚ ܡܨܝܐ ܗܘ ܡܢܕܝ ܩܕ ܩܛܝܥܐ ܝܘܚ ܡܪܚܛܚ ܠܗ ܐܙܠ ܠܩܕܡܐ. ܒܠܟܐ ܙܒܘܢܘܬܐ ܕܝܢ ܡܫܬܐܠܢ̈ܐ ܝܗܘܐ ܩܕ ܕܝܓܐ. ܘܐܗܐ ܟܬܪܐ ܫܪܝ ܒܡܫܬܐܠܢ̈ܐ ܚܕܬ̈ܐ ܩܕ ܐܬܝ ܒܪܘܚܐ ܚܕܬܐ، ܡܨܝܬܐ ܒܘܫ ܚܝܠܢ̈ܐ ܐܡܨܝ ܐܟܪܬܐ ܛܥܢܝ ܠܗ ܠܚܪܣܐ. ܪܒܐ ܨܦܝܝ. ܪܒܐ، ܚܕ ܢܣܝܬ ܪܒܐ ܚܝܠܢܬܐ ܝܠܗ، ܨܦܝܝ ܝܠܗ. ܪܒܝ ܝܘܣܦ، ܓܘ ܚܘܬܡܐ ܚܕ ܬܚܡܢܬܘܟ ܒܘܬ ܦܘܠܚܢܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܘܕܟܬܘܪ ܐܫܘܪ ܡܘܕܟܪܗ، ܚܕ ܡܙܝܕܬܐ ܐܝܬܠܘܟ ܥܠ ܕܐܗܐ ܬܚܡܢܬܐ؟ ܚܘܝܕܐ ܬܒܝܠܝܐ ܐܬܘܪܝܐ ܐܝܡܢ ܕܒܥܝܐ ܝܗܘܐ ܗܝ ܦܪܠܡܢ ܓܘܪܬܐ ܕ51 ܐܢܫܐ ܒܪܝ ܗܘܐ ܠܗ، ܝܗܘܐ ܡܢ ܟܠܗ ܐܢ ܐܬܘܪ̈ܝܐ ܝܠܝܦ̈ܐ ܕܕܘܢܝܐ. ܩܕ ܝܗܘܐ ܫܡܢ̈ܐ ܡܘܫܟܚ̈ܐ، ܥܡ ܐܢ ܪ̈ܫܢܐ ܕܩܕ ܗܝ ܥܕܢܐ ܐܝܬ ܗܘܐ. ܪ̈ܫܢܐ ܕܫܒܛܐ ܗܘܐ، ܪ̈ܫܢܐ ܕܬܘܕܝܬ̈ܐ ܗܘܐ. ܚܡܫܐ، ܥܠ ܒܠܝ ܝܠܗ ܩܕ ܚܡܫܐ ܦܛܪܝܪܟܐ ܕܩܕ ܐܘܡܬܐ ܐܬܘܪܝܬܐ ܝܠܗ ܡܫܝܚܝܬܐ، ܐܝܬ ܠܗ ܚܡܫܐ ܦܛܪܝܪܟܐ. ܟܠ ܐܢ ܚܡܫܐ ܦܛܪܝܪܟܐ ܒܬ ܗܘܝ ܗܘܐ ܓܘ ܕܗܘ 50، ܝܥܢܝ ܓܘ ܕܗܘ ܡܘܬܒܐ ܕ51 ܐܢܫܐ. ܥܡ ܟܠ ܐܢ ܝܠܝܦ̈ܐ ܕܐܬܘܪ̈ܝܐ. ܐܢ ܚܘܝܕܐ ܬܒܝܠܝܐ ܐܬܘܪܝܐ ܐܕܝܐ، ܠܐ ܐܚܟܝ ܚܘܝܕܐ، ܟܠ ܫܘܬܐܣܐ ܓܘܪܐ ܓܘ ܐܘܡܬܐ ܐܬܘܪܝܬܐ. ܐܢ ܗܘ ܫܘܬܐܣܐ ܕܩܕ ܡܘܕܝ ܠܘܟܘܢ ܚܕ ܦܪܠܡܢ ܐܬܝܐ ܠܐܝܬܘܬܐ. ܐܢ ܠܐ ܡܝܬܚ ܠܗܘܢ ܐܢܝ ܝܠܝܦ̈ܐ ܕܝܢ، ܐܝܬܠܢ ܩܘܪܒܐ ܠ30، 40 ܓܢܬ̈ܐ ܓܘ ܐܘܡܬܐ ܐܬܘܪܝܬܐ، ܡܪܐ ܕܫܡܐ ܝܢܐ، ܩܪܝܬܐ ܚܝܠܢ̈ܐ ܝܢܐ، ܐܝܬܠܗܘܢ PhDs ܓܘ ܚܩܠ̈ܐ ܦܪ̈ܝܫܐ ܦܪ̈ܝܫܐ، ܦܪܝܫܐܝܬ ܓܘ ܣܗܡܐ ܦܘܠܝܛܝܩܝܐ. ܐܢ ܠܐ ܟܝܕܚ ܠܗܘܢ، ܐܗܐ policy ܠܐ ܣܦܚ ܠܗ ܒܐܝܕܝܗܝ، ܠܐ ܝܘܢ ܒܚܫܒܐ ܐܚܢܢ ܒܕܐܢܝ ܫܢ̈ܐ، ܒܕܐܢܝ 50 ܫܢ̈ܐ ܐܚܪ̈ܢܐ ܕܩܕ ܒܘܩܪܘܟ ܒܘܩܪܐ ܡܢ ܕܟܬܘܪ ܐܫܘܪ، ܡܢܬܝܢܐ ܝܘܚ. ܐܝܢܐ ܟܡܐ ܕܥܕܢܐ ܠܐ ܝܠܗ ܥܒܪܬܐ، ܐܚܢܢ ܐܢܝ ܟܝܕܚ ܠܗܘܢ، ܝܢ ܚܘܝܕܐ ܒܬ ܟܝܕ ܠܗܘܢ، ܝܢ ܚܕ ܫܘܬܐܣܐ ܒܬ ܟܝܕ ܠܗܘܢ، ܝܢ ܚܕ ܓܒܐ ܒܬ ܟܝܕ ܠܗܘܢ. ܐܢܝ ܦܝܫܝ ܟܝܕܐ، 40 50 ܓܢܬ̈ܐ ܐܘܡܬܐ ܐܬܘܪܝܬܐ ܗܘܝ ܠܗ ܟܠ PhD، ܘܡܬܝ ܚܕ parliament ܩܬܗ، ܡܬܝ ܚܕ ܢܝܫܐ ܩܬܗ، ܩܐ ܦܘܠܚܢܗ، ܦܘܠܚܢܐ ܝܥܢܝ ܕܥܬܝܕ، ܗܝ ܥܕܢܐ ܡܢܬܝܬܐ ܒܬ ܗܘܝܐ. ܐܝܬ ܚܘܝܕܐ ܬܒܝܠܝܐ ܐܬܘܪܝܐ، ܗܘ ܦܘܠܚܢܐ ܕܩܕ ܒܬ ܦܠܚ ܠܗ ܡܢ ܐܕܝܐ ܠܒܬܪ، ܐܢܐ ܒܬ ܡܚܫܚܢ ܩܕ ܓܘ ܕܐܗܐ ܐܘܪܚܐ ܗܘܐ. ܠܐ ܓܘ ܐܘܪܚܐ ܕܩܕ ܐܙܠ ܐܢ ܫܘܠܢ̈ܐ ܦܝܫܐ ܦܠܓܝܬܐ، ܬܢܐ ܐܢܐ ܡܟܡܠܠܗܘܢ، ܡܟܡܠܠܗܘܢ. ܗܪ ܐܝܐ ܓܢܗ ܡܟܡܠܠܗ ܝܠܗ ܪܒܐ ܡܢܬܝܢܬܐ. ܪܒܐ ܫܦܝܪܐ ܚܒܪܐ. ܟܬ ܟܬܪܢܝ ܟܠܝ ܓܘ ܚܘܝܕܐ ܬܒܝܠܝܐ ܐܬܘܪܝܐ ܫܡܐ ܝܠܗ. ܐܝܢܐ ܟܠ ܫܡܐ ܟܐ ܐܙܠ ܩܐ ܚܕ ܐܝܬܘܬܐ. ܚܘܝܕܐ ܬܒܝܠܝܐ ܐܝܬܘܬܐ ܠܝܬ ܠܗ. ܓܪܓ ܚܕ ܗܘܓܝܐ ܗܘܐ، ܚܕ ܩܢܘܢܐ ܫܬܐܣܝܐ ܩܬܗ ܦܝܫ ܟܬܝܒܐ، ܚܕ ܪܝܙܐ ܦܝܫ ܡܘܪܝܙܐ، ܚܕ ܪܫܢܘܬܐ ܩܬܗ ܦܝܫܐ ܥܒܝܕܬܐ. ܐܝܬ ܐܗܐ ܡܢ ܐܝܟܐ ܒܬ ܫܪܝܐ؟ ܒܬ ܫܪܝܐ ܡܢ ܕܐܢܝ ܦܪ̈ܨܘܦܐ ܩܕ ܒܚܫܒܐ ܝܢܐ ܐܗܐ ܦܣܘܥܬܐ ܛܝܡܢܬܐ ܕܩܪܢܬܐ ܝܠܗ ܘܐܘܡܬܢ ܣܢܝܩܬܐ ܝܠܗ ܐܠܗ. ܓܪܓ ܐܢ ܦܪ̈ܨܘܦܐ ܓܡܥܝ ܠܚܕܕܐ، ܐܗܐ ܪܚܬܐ ܚܝܠܢܝ ܝܠܗ. Well، ܡܘ ܝܠܗ ܬܚܡܢܬܘܟܘܢ ܥܠ ܕܐܗܐ ܩܕ ܐܚܢܢ ܐܝܟ ܐܬܘܪ̈ܝܐ ܪܒܐ ܟܬܘܢ، ܪܒܐ ܙܚܡܬ ܗܘܝܐ ܣܙܓܪܚ ܥܠ ܚܕ policy، ܝܥܢܝ ܚܕ ܡܢܕܝ. ܐܝܢܐ ܡܘ ܝܠܗ ܬܚܡܢܬܘܟܘܢ ܐܢ ܚܕ ܐܬܪܐ ܓܘܪܐ ܡܐܟ ܐܬܪܐ ܕܐܡܪܝܟܐ ܝܐ ܐܬܪܐ ܕܪܘܣܝܐ ܝܐ ܐܬܪܐ ܕܦܪܢܣܐ، England، ܐܢܝ ܚܙܝ ܠܗ ܐܗܐ ܩܕ ܬܢܝ ܩܐ ܐܬܘܪܝܘܬܐ ܐܗܐ policy ܒܘܫ ܨܦܝܝ ܒܬ ܦܠܚ، ܘܐܚܢܢ ܢܫܠܡܚ ܥܠ ܕܗܘ policy ܘܡܦܠܚܚ ܠܗ ܗܘ policy. ܡܘ ܝܠܗ ܬܚܡܢܬܘܟܘܢ ܒܘܬ ܕܐܢܝ؟ ܫܪܝܪܐ، ܓܪܓ ܚܕ ܩܢܐ ܗܘܝܐ ܓܘ ܕܗܝ ܩܢܐ ܓܪܘܣܐ ܬܚܡܢܬܐ ܐܚܝܪ. ܘܡܢܝ ܝܠܗ ܒܪܝܢܐ ܕܗܝ ܩܢܐ؟ ܐܢܐ ܒܚܫܒܢ ܫܘܬܐܣ̈ܐ ܕܩܕ ܡܪܐ ܫܡܐ ܡܪܐ ܕܐܝܩܪܐ ܝܢܐ ܓܘ ܡܠܬܢ، ܓܡܥܝ ܡܘܝܕܠܐ، ܘܐܗܐ ܩܢܐ ܡܫܬܐܣܝ ܠܗ، ܒܪܝ ܠܗ. ܦܪܝܫܐܝܬ ܫܘܬܦܘܬܐ ܕܠܐܟܐ ܪܒܐ ܚܩܝܪܬܐ ܝܠܗ، ܪܒܐ ܡܥܒܕܢܘܬܐ ܐܝܬ ܠܗ ܓܘ ܫܘܬܦܘܝܬ̈ܐ ܐܚܪ̈ܢܐ ܕܐܝܬܢ ܒܐܘܡܬܢ. ܓܪܓ ܐܝܐ ܡܗܕܝܢܬܐ ܗܘܝܐ ܘܐܗܐ program ܗܘܐ ܓܘ ܚܘܪܙܐ ܕܚܝܘܬܐ ܘܦܠܚܐ ܐܠܗ. ܗܝ ܥܕܢܐ ܡܢܬܝܢܬܐ ܒܬ ܗܘܝܐ. ܪܒܐ ܕܘܙ ܡܪܐ. ܘܐܗܐ ܚܕ ܝܘܩܪܐ ܓܘܪܐ ܝܠܗ ܩܐ ܚܕ ܫܘܬܦܘܬܐ ܐܝܟ ܫܘܬܦܘܬܐ ܕ Civic Club ܕܠܐܟܐ ܓܘ ܡܕܝܢܬܐ ܕܬܘܪܠܟ. ܢܘܡܬܝ ܐܚܢܢ ܒܨܘܪ̈ܝܬܐ ܕܐܗܐ ܐܘܡܬܐ ܕܝܢ ܪܒܐ ܝܢܐ، ܘܫܠܦܐ ܕܩܕ ܐܝܬܠܢ ܓܘ ܕܐܗܐ ܐܘܡܬܐ ܪܒܐ ܝܢܐ. ܐܢܐ ܗܠܒܬ ܦܪܨܘܦܐܝܬ ܬܢܢ ܬܚܡܢܬܐ ܕܝܝ ܩܕ ܒܢܒܪܐ ܕܩܕ ܚܘܝܕܐ ܬܒܝܠܝܐ ܐܬܘܪܝܐ ܡܘܬܝܬܘܢ ܠܗ ܩܕܡ 50 ܫܢ̈ܐ، ܗܠܐ ܬܡܐ ܝܠܗ، ܗܠܐ ܚܝܠܢܐ ܝܠܗ. ܝܥܢܝ ܐܢܝ ܢܝܫܐ ܕܐܗܐ ܚܘܝܕܐ. ܐܝܢܐ ܐܝܡܢ ܒܚܙܝܐ ܝܘܚ ܐܕܝܘܡ ܝܘܡܐ ܐܝܟ ܪܒܝ ܝܘܣܦ ܡܘܕܟܪܗ، ܩܕ ܕܘܢܝܐ ܫܘܚܠܦܬܐ ܝܠܗ. ܐܢܐ ܗܡܘܢܐ ܝܘܢ ܩܕ ܚܕ ܐܬܪܐ ܒܪܝܟܐ ܐܝܟ ܐܬܪܐ ܕܐܡܪܝܟܐ ܗܘܐ، ܩܕ ܐܝ policy ܩܐ ܕܝܢ، ܗܠܒܬ ܦܠܚܚ ܡܢܗ ܡܢ ܕܐܢܝ ܐܝܙܓܕ̈ܐ ܕܐܬܪܐ، ܩܕ ܚܕ policy ܡܬܚ ܩܐ ܐܬܘܪ̈ܝܐ ܕܝܢ، ܡܢܗ ܡܢ ܐܬܪܐ ܕܐܡܪܝܟܐ، ܡܢ Congress ܝܠܗ ܝܐ Senate ܝܠܗ ܝܐ ܟܘܕ، ܐܢܝ ܡܚܫܚܝ، ܐܢܝ ܟܡܣܝ ܡܪܝܙܝ ܠܗ، ܣܒܒ ܐܢܝ ܐܕܝܘܡ ܝܘܡܐ ܒܐܬܝܐ ܝܢܐ ܐܝܟ constitution ܕܐܬܪܐ ܕܥܝܪܩ ܐܢ ܗܕܘܪܐ ܝܢܐ. ܝܥܢܝ ܗܠܒܬ ܡܢ ܐܬܪܐ ܕܥܝܪܩ ܐܝܬܢ ܐܝܙܓܕ̈ܐ ܩܕ ܗܝܘܪܐ ܝܢܐ ܘܡܪܝܘܙܐ ܝܢܐ، ܐܝܢܐ ܒܘܫܝܘܬܐ ܕܐܗܐ ܐܢܝ ܗܘܕܪܐ ܝܢܐ. So ܐܢܐ ܗܡܘܢܐ ܝܘܢ ܩܕ ܐܢ ܛܠܒܚ ܐܚܢܢ ܐܝܟ ܟܠܢܐܝܬ ܓܘ ܕܐܗܐ ܐܬܪܐ، ܡܢ ܐܬܪܐ ܕܐܡܪܝܟܐ ܩܕ ܐܕܝܘܡ ܝܘܡܐ ܒܚܙܝܐ ܕܐܗܐ ܐܬܪܐ ܒܪܝܟܐ ܩܐ ܚܕ ܛܝܪܐ ܩܕ ܦܪܩܐ ܝܠܗ ܒܨܪܐ ܝܢܐ ܡܢܗ، ܝܢ ܚܕ ܢܘܢܐ ܩܕ ܒܨܪܐ ܝܢܐ، ܗܠܒܬ ܒܓܡܥܐ ܝܢܐ ܩܕ ܗܝ ܢܘܢܐ ܚܝܘ ܠܐ ܝܗܒܐ ܠܗܘܢ ܡܢ ܐܝܕܐ، ܝܥܢܝ ܠܐ ܩܛܥܐ، ܠܐ ܦܪܩܐ ܡܢ ܦܬܐ ܕܕܘܢܝܐ. ܘܐܢܐ ܗܡܘܢܐ ܝܘܢ ܐܚܢܢ ܐܬܘܪ̈ܝܐ ܐܕܝܘܡ ܝܘܡܐ ܓܘ ܕܗܝ ܐܗܘܠ ܝܘܚ، ܣܒܒ ܒܘܫܝܘܬܐ ܕܐܢܫ̈ܐ ܕܝܢ ܐܚܪܢܐ ܠܐ ܝܢܐ ܓܘ ܐܬܪܐ ܕܐܒܗ̈ܬܢ، ܒܪܚܫܐ ܓܘ diaspora، ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܕܕܘܢܝܐ، ܠܫܢܢ ܓܠܕܘܬܐ ܒܬ ܬܠܩܚ ܠܗ. ܐܢܐ ܗܡܘܢܐ ܝܘܢ ܒܠܟܐ ܚܕ generation ܐܝܟ ܒܩܪܝܐ ܝܢܐ، ܐܢ ܠܐ ܓܘ generation ܕܬܪܝ ܓܘ ܕܐܗܐ ܐܬܪܐ، ܒܘܫܝܘܬܐ ܕܝܢ ܠܫܢܐ ܐܬܘܪܝܐ ܠܐ ܗܡܙܡܝ. ܠܫܢܐ English ܒܗܡܙܡܝ. ܗܪ ܗܕܟܐ ܐܢܝ ܕܩܕ ܝܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܐܝܟ ܪܒܝ ܐܬܢ ܡܘܕܟܪܘܟ ܓܘ ܦܪܢܣܐ ܝܢܐ، ܝܐ ܓܘ Germany ܝܢܐ، ܝܐ ܓܘ Australia ܝܢܐ، Sweden ܝܢܐ. ܐܢܝ ܠܫܢܐ ܕܗܘ ܐܬܪܐ ܒܫܩܠܝ ܠܗ ܡܢ ܡܓܒܘܪܘܬܐ، ܪܒܐ ܟܬܘܢ ܡܨܝ ܠܫܢܐ ܓܢܢ ܚܡܝ ܠܗ. So ܒܘܬ ܕܐܗܐ ܐܢܐ ܒܚܫܒܢ ܚܕ ܓܘܓܬܐ ܓܪܓ ܗܘܝܐ، ܐܝܟ ܕܪܒܝ ܝܘܣܦ ܡܘܕܟܪܗ، ܬܦܘܬ ܠܐ ܝܠܗ ܒܥܒܕܐ ܡܢܝ ܐܗܐ ܓܘܓܬܐ ܥܒܕ ܠܗ. ܘܗܡܘܢܐ ܝܘܢ ܩܕ ܟܠܢ ܡܘܝܕܠܐ، ܓܪܓ ܐܝܕܐ ܐܝܕܐ ܕܒܩܚ، ܕܪܥܢܐ ܕܪܥܢܐ ܡܚܚ ܩܕ ܐܗܐ ܐܬܐ ܐܠܝܬܘܬܐ ܝܘܚܣܐ ܠܐ ܬܚܡܢܘܢ ܒܣ ܕܡܫܐ ܐܚܪܢܐ. ܩܕ ܟܡܐ ܠܫܢܢ ܙܒܘܢ ܒܬ ܗܘܐ، ܓܢܢ ܒܘܫ ܙܒܘܢ ܒܬ ܗܘܐ. ܟܕ ܐܢܐ ܚܕ ܡܢܕܝ ܒܪܓܫܢ ܩܕ ܐܕܝܐ ܫܘܠܛܢܐ ܕܐܡܪܝܟܐ ܓܘ Middle East ܫܘܦܐ ܕܐܩܠܐ ܠܝܬ ܠܗ. ܓܘ Middle East ܐܕܝܐ ܗܝܟ ܫܘܦܐ ܕܐܩܠܐ ܠܝܬ ܠܗ. ܐܬܘܪ̈ܝܐ ܟܐ ܡܨܝ ܚܕ ܫܘܦܐ ܕܐܩܠܐ ܛܝܡܢܐ ܦܘܠܝܛܝܩܝܐ ܩܐ ܐܡܪܝܟܐ ܗܘܐ. ܓܪܓ ܚܝܠܐ ܕܐܡܪܝܟܝܐ ܗܝܪܢܐ ܗܘܐ ܩܕ ܚܕܟܡܐ ܫܘܬܐܣ̈ܐ ܫܦܝܪ̈ܐ ܚܝܠܢ̈ܐ ܓܘ ܕܫܬܐ ܕܢܝܢܘܐ ܦܝܫܝ ܒܪܝܐ ܒܐܬܘܪ̈ܝܐ. ܐܬܘܪ̈ܝܐ ܐܝ ܡܨܝܬܐ ܚܝܠܐ ܐܝܩܘܢܘܡܝܐ ܦܘܠܝܛܝܩܝܐ ܠܝܬܢ ܓܘ ܐܝܕܗ. ܐܝܢܐ ܒܗܝܪܬܐ ܕܐܡܪܝܟܝܐ ܟܐ ܡܨܝ ܐܗܐ ܫܘܦܐ ܕܐܩܠܐ ܩܐ ܫܘܠܛܢܐ ܕܐܡܪܝܟܐ ܓܘ Middle East ܒܪܝ ܠܗ. ܐܢܐ ܒܚܫܒܢ ܐܢ ܐܗܐ ܒܥܘܬܐ ܛܠܒܬܐ ܐܙܠܐ ܩܐ ܫܘܠܛܢܐ ܕܐܡܪܝܟܐ، ܐܡܪܝܟܐ ܒܚܕܘܬܐ ܒܬ ܩܒܠܐ ܠܗ ܟܠܗ ܡܨܥܝܘܗ، ܟܠܗ ܣܢܝܩܝܬ̈ܗ ܡܠܝܐ ܠܗ. ܐܢܐ ܗܡܘܢܐ ܝܘܢ ܒܕܐܝܢ ܘܣܙܓܘܪܐ ܝܘܢ ܡܢܘܟ ܪܒܐ. ܒܣܝܡܐ ܪܒܐ ܩܐ ܥܕܢܘܟ، ܒܣܝܡܐ، ܚܕ ܐܝܩܪܐ ܝܗܘܐ ܩܕ ܒܣܝܡܐ. ܦܘܩܕ ܠܘܟ ܐܝܩܪܐ ܠܐܟܐ. ܝܠܗ ܩܬܢ ܩܕ ܝܗܒܚ ܫܩܠܚ ܡܢܘܟܘܢ. ܒܣܝܡܐ ܪܒܐ. ܪܒܝ ܝܘܣܦ، ܐܢܬ ܗܘܝܬ ܒܣܝܡܐ ܩܐ ܕܥܕܢܐ ܕܝܗܒܐ ܠܘܟ. ܒܣܝܡܐ ܓܢܘܟ. ܡܛܥܢܘܬܐ ܕܝܗܒܐ ܠܘܟ ܩܐ ܒܢܝ̈ ܐܘܡܬܢ ܪܒܐ ܕܩܪܢܬܐ ܝܗܘܐ، ܪܫܝܬܐ ܝܗܘܐ. ܐܢܐ ܗܡܘܢܐ ܝܘܢ ܟܠ ܚܕ ܡܢ ܓܫܩܢ̈ܢ ܡܘܚܒ̈ܐ ܡܘܒܣܡ ܠܗ ܒܕܐܗܐ ܗܡܙܡܬܐ، ܘܚܕܟܡܐ ܒܘܫ ܬܫܥܝܬܐ ܕܓܢܢ، ܕܚܘܝܕܐ ܬܒܝܠܝܐ ܐܬܘܪܝܐ ܒܘܫ ܕܝܠܗ، ܐܝܢ ܪܒܐ ܐܢܢܩܝܬܐ ܝܗܘܐ ܩܐ ܕܐܗܐ program. ܐܢܐ ܚܕ ܡܢܕܝ ܒܥܝܢ ܡܙܝܕܢ ܒܦܣܣܘܟܘܢ. ܡܛܝ ܠܘܟܘܢ ܠܚܕ ܕܘܟܬܐ ܬܪܘܝܢܬܘܟܘܢ ܘܥܡ ܐܘܕܠܐ ܪܒܐ ܕܘܙ ܕܘܟܬܐ ܝܗܘܐ. ܩܐ ܛܘܦܣܐ ܫܘܬܦܘܬܐ ܕܐܬܘܪ̈ܝܐ ܬܘܪܠܟ، ܓܘ ܕܐܗܐ ܕܘܟܬܐ ܕܐܚܢܢ ܝܘܚ ܐܕܝܐ، ܝܘܚ 35,000 ܒܪܢܫܘܬܐ ܐܝܟ ܕܡܕܘܥܐ ܝܢܐ ܓܘ ܕܐܗܐ ܐܢܫ̈ܐ ܩܢܘܢܝܐ. ܕܚܘܟܡܐ ܓܘ ܕܐܗܐ ܩܢܘܢܝܐ، ܗܝ، ܓܘ ܕܐܗܐ ܟܡ ܕܘܙ ܝܠܗ. ܐܘܚܕܢܐ. ܐܢܫ̈ܐ ܕܚܘܟܡܐ ܕܠܐܟܐ ܪܒܐ ܩܘܪܒܐ ܝܢܐ ܥܠ ܕܐܗܐ ܫܘܬܦܘܬܐ. ܥܠܡܐ ܐܬܘܪܝܐ ܒܘܫ ܪܒܐ ܥܝܢܗ ܝܠܗ ܥܠ ܕܐܗܐ ܫܘܬܦܘܬܐ. ܝܥܢܝ ܒܚܫܒܐ ܝܠܗ ܐܝܟ ܒܝܬܐ ܕܓܢܗ، ܐܝܟ ܒܝܬܐ ܕܐܘܡܬܐ. ܐܢ ܐܝܬ ܠܗ ܚܕ ܣܢܝܩܘܬܐ، ܐܢ ܐܝܬ ܠܗ ܚܕ ܛܠܒܬܐ ܡܢ ܕܐܗܐ ܫܘܬܦܘܬܐ ܥܒܕܘ ܠܗ. ܝܥܢܝ ܓܘ ܕܐܗܐ ܒܝܬܐ ܒܐܬܝܐ ܝܠܗ ܥܒܕܘܬܗ ܠܒܘܠܘܠܐ ܠܩܕܡܐ. ܐܢ ܐܢܫ̈ܐ ܕܚܘܟܡܐ ܕܐܗܐ ܐܬܪܐ، ܡܢ ܕܐܗܐ ܫܘܬܦܘܬܐ ܕܐܘܡܬܐ ܐܬܘܪܝܬܐ ܓܘ ܕܐܗܐ ܐܘܚܕܢܐ، ܪܙܝ ܝܢܐ. ܐܢ ܥܠܡܐ ܐܬܘܪܝܐ ܠܐܟܐ ܓܫܘܩܐ ܝܠܗ ܥܠ ܕܐܗܐ ܒܝܬܐ، ܐܝܟ ܚܕ ܒܝܬܐ، ܒܝܬܐ ܕܐܘܡܬܐ، ܡܨܝ ܪܒܐ ܥܒܕܝܬ̈ܐ ܫܦܝܪ̈ܐ ܡܐܟܐ ܦܠܛܝ ܩܐ ܐܘܡܬܐ ܐܬܘܪܝܬܐ. ܝܥܢܝ ܫܘܬܦܘܬܐ ܐܬܘܪܝܬܐ ܕܐܗܐ ܐܘܚܕܢܐ، ܠܐ ܓܢܗ ܚܫܒܐ ܠܗ ܩܕ ܐܢܐ ܠܐ ܝܘܢ ܓܒܐ، ܐܢܐ ܠܐ ܝܘܢ ܚܕ parliament، ܒܣ ܐܢܐ ܠܐ ܚܒܛܢ ܓܘ ܫܘܠܢ̈ܐ. ܡܨܝܐ ܗܪ ܐܗܐ ܩܘܒܘܚܐ ܓܘܪܐ، ܐܗܐ ܩܘܒܘܚܬܐ ܕ35,000، ܥܡ ܕܐܗܐ ܒܝܬܐ، ܥܡ ܐܢܫ̈ܐ ܗܘܢܢ̈ܐ ܕܐܗܐ ܐܘܚܕܢܐ، ܡܨܝ ܩܐ ܓܢܗ ܒܪܝ ܚܕ ܫܘܬܐܣܐ ܫܦܝܪܐ ܘܚܝܠܢܐ. ܩܕ ܝܠܗ، ܐܝܢܐ ܡܨܝ ܚܒܛܝ ܓܘ ܫܘܠܢ̈ܐ ܦܘܠܝܛܝܩܝ̈ܐ. ܐܢܐ ܐܚܟܝ ܒܥܝܢ ܗܝܪܢܐ ܗܘܢ ܒܝܗ ܒܕܐܗܐ ܬܚܡܢܬܐ ܩܕ ܫܘܬܐܣ̈ܐ ܠܐ ܓܢܗ ܓܪܫܝ ܠܗ، ܬܢܝ ܐܚܢܢ ܝܘܚ ܫܘܬܐܣ̈ܐ، ܠܐ ܚܒܛܚ ܓܘ ܫܘܠܢ̈ܐ ܦܘܠܝܛܝܩܝ̈ܐ. Well، ܚܕ ܒܨܘܪܘܬܐ ܐܝܬܢ ܓܘ ܕܐܢܝ ܫܘܬܐܣ̈ܐ ܕܝܢ. ܒܘܫܝܘܬܐ ܕܐܢܝ ܫܘܬܐܣ̈ܐ ܝܢܐ ܬܚܘܬ ܚܕ umbrella ܩܕ ܝܠܗ 501(c)(3). ܐܝܡܢ ܒܕܐܗܐ ܐܘܪܚܐ ܫܩܝܠܘܗ ܝܢܐ ܘܫܘܬܦܘܬܐ ܒܪܚܫܐ ܝܠܗ ܩܕܡܝܐ، ܠܐ ܡܨܝ ܫܪܟܝ ܓܘ ܗܝܟ ܡܢܕܝ ܦܘܠܝܛܝܩܝܐ. ܐܝܢܐ ܥܠܬܐ ܕܚܕܘܬܐ ܝܠܗ ܩܕ ܬܢܢ ܠܘܟܘܢ ܩܕ ܫܘܬܦܘܬܐ ܕܐܬܘܪ̈ܝܐ ܕܬܘܪܠܟ ܐܝܬ ܠܗ ܬܪܝ ܦܐܬ̈ܐ. ܚܕ ܡܢܝܗܝ ܝܠܗ ܕ501(c)(3)، ܩܕ ܝܠܗ ܒܘܫ ܙܘܕܐ ܩܐ ܦܘܠܚܢ̈ܐ ܕܩܐ ܐܘܡܬܐ ܠܐܟܐ. ܐܝܢܐ ܐܝܬ ܠܗ ܚܕ ܦܐܬܐ ܐܚܪܢܐ ܩܕ ܝܠܗ 501(c)(4)، ܩܕ ܟܐ ܡܨܐ ܫܪܟܐ ܘܓܘ ܐܘܪܚܐ ܕpolitics ܘܗܘܝܐ ܡܢܬܝܢܬܐ ܓܘ politics. ܐܢܐ ܗܡܘܢܐ ܝܘܢ ܩܕ ܟܠ ܫܘܬܦܘܝܬ̈ܢ ܓܪܓ ܗܘܝ ܠܗܘܢ ܬܪܝ ܦܐܬ̈ܐ، ܚܕ ܕ501(c)(3)، ܚܕ ܐܚܪܢܐ ܕ501(c)(4)، ܩܕ ܡܨܝ ܦܠܚܝ ܩܐ ܕܐܗܐ ܢܝܫܐ ܥܠܝܐ ܕܐܘܡܬܐ ܐܬܘܪܝܬܐ. ܘܚܣ ܠܐ ܟܐ ܡܨܝ ܚܕ business ܡܪܚܛܝ ܠܗ، ܐܝܢܐ ܠܐ ܡܨܝ ܫܪܟܝ ܓܘ ܫܘܠܢ̈ܐ ܕpolitics. So، ܒܣܝܡܐ ܪܒܐ ܩܐ ܕܗܝ ܡܙܝܕܬܐ ܩܕ ܡܘܙܝܕܐ ܠܗ ܘܡܓܕ ܕܩܪܢܬܐ ܝܗܘܐ. ܓܫܩܢ̈ܐ ܡܘܚܒ̈ܐ، ܐܕܝܐ ܒܬ ܐܬܝܚ ܠܚܘܬܡܐ ܕܐܗܐ ܚܘܪܙܐ، ܘܐܢ ܚܬܝܢܬܐ ܕܡܢܬܐ ܓܘܪܬܐ ܥܒܕܢ ܡܢܘܟܘܢ ܩܕ ܗܘܐ ܠܘܟܘܢ ܥܡܢ ܓܘ ܕܐܗܐ ܥܕܢܐ، ܘܡܢ ܕܟܬܘܪ ܐܫܘܪ ܡܘܪܕܚܢ ܩܐ ܕܐܗܐ ܥܕܢܐ ܕܝܗܒܐ ܠܗ ܩܬܢ، ܪܒܝ ܝܘܣܦ ܒܝܬ ܝܘܣܦ، ܗܘܝܬܘܢ ܬܪܘܢܬܘܟܘܢ ܪܒܐ ܒܣܝܡ̈ܐ. ܥܙܝܙܐ، ܐܢܐ ܒܬ ܡܚܫܚܢ ܟܠ ܟܡܐ ܚܕ ܒܫܟܠ ܕCongress، ܓܘ ܚܕ ܡܕܝܢܬܐ ܗܘܝܐ، ܩܕܡܝܬܐ ܗܘܝܐ ܓܘ Los Angeles، ܩܕ ܡܢ ܫܝܟܓܘ ܡܐܟܐ، ܐܝܟܐ ܕܐܝܬܠܢ ܫܘܬܐܣ̈ܐ ܓܡܥܝ، ܟܠ ܟܡܐ ܚܕ Congress ܒܪܝ. ܓܘ ܕܗܝ Congress، ܪܗܛܐ ܟܠܢܝܐ ܕܐܘܡܬܐ ܐܬܘܪܝܬܐ ܓܘ ܐܬܪܐ ܘܒܕܪ ܡܢ ܐܬܪܐ، ܡܘܕܝ ܓܪܓ ܗܘܝ ܠܗܘܢ ܝܣܘܪܐ، ܡܘܕܝ program ܡܪܚܛܝ، ܦܝܫܝ ܕܪܝܫܐ ܘܗܡܙܘܡܐ. ܐܢ ܠܐ ܝܠܗ ܡܬܗܘܝܢܬܐ ܟܠܐ ܝܠܗ، ܐܢ ܗܘܝܢܬܐ ܝܠܗ ܦܝܫܐ ܥܒܝܕܬܐ ܓܘ ܚܘܪܙܐ ܕܦܘܠܚܢܐ ܗܘܝܐ. ܕܟܬܘܪ ܐܫܘܪ، ܗܠܒܬ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܗܘ ܦܘܠܚܢܐ ܓܘ federation ܕܐܬܘܪ̈ܝܐ ܠܐܟܐ، ܓܘ ܒܪܝܘܬܐ. ܦܘܠܚܢܐ ܒܘܫ ܩܫܝܐ ܗܘܝܐ ܝܠܗ ܠܕܐܢܝ policies. ܐܝܢܐ ܡܢܕܪܫ ܐܢܢܩܝܬܐ ܝܠܗ ܩܐ ܟܠ ܫܘܬܐܣܐ ܕܐܝܬܠܢ، ܩܕ ܝܕܥܝ ܐܢ ܝܢܐ 501(c)(3)، ܠܐ ܡܨܝ ܫܪܟܝ ܓܘ ܗܕܟܐ ܡܢܕܝܢ̈ܐ. ܓܪܓ ܗܘܝ 501(c)(4). ܘܪܒܐ ܗܣܢܝ ܝܠܗ ܫܩܠܬܗ، ܟܐ ܡܨܝ ܐܙܠܝ ܡܟܬܒܝ ܐܗܐ policy، ܦܐܬܐ ܐܚܪܢܐ ܕܝܗܒܝ ܠܗ ܩܐ ܓܢܗ. ܐܝܢܐ ܐܢܢܩܝܘܬܗ ܝܠܗ ܩܕ ܕܘܙ ܝܘܬ ܓܪܓ، ܐܢ ܐܢܐ ܟܡܐ ܓܒܝܬܐ ܝܠܗ ܩܕ ܓܘ ܠܐܟܐ ܗܘܡܙܡܘܢ، ܐܬܘܪܝܘܬܐ، ܩܕ ܚܕ ܡܢܕܝ ܡܨܚ ܒܪܚ ܓܪܓ ܫܪܝܐ ܡܢ ܕܐܗܐ ܠܐܟܐ، ܡܢ ܓܘ ܕܐܗܐ Stanislaus County. ܣܒܒ ܝܠܗ، ܒܪܢܫܘܬܐ ܕܠܐܟܐ ܠܐ ܝܠܗ ܪܒܐ، ܐܢܫ̈ܐ ܕܒܪܢܫܘܬܐ ܕܝܢ ܝܠܗ، ܚܕ percentage ܝܠܗ ܩܕ ܡܠܝܢܬܐ ܝܠܗ، ܝܥܢܝ ܩܘܪܒܐ ܕ800 ܓܘ 100 ܝܘܚ ܐܬܘܪ̈ܝܐ ܠܐܟܐ ܓܘ ܕܐܗܐ ܩܢܘܢܝܐ. So، ܗܝ ܒܫܪܬܐ ܓܪܓ ܡܫܟܚܚ ܠܗ، ܓܪܓ ܗܘܝ ܠܢ، ܘܦܘܠܚܢܐ ܕܐ ܓܪܓ ܦܠܚܚ ܩܫܝܐ. So، ܐܢܐ ܗܡܘܢܐ ܝܘܢ ܩܕ ܐܢ ܚܕ ܡܢܕܝ ܓܘܪܐ ܒܪܝ ܠܗ، ܟܡܐ ܫܪܐ ܡܢ ܐܗܐ ܡܕܝܢܬܐ ܬܘܪܠܟ، community ܕܠܐܟܐ ܐܝܬܠܢ ܓܘ Stanislaus County، ܐܬܘܪ̈ܝܐ ܩܕ ܐܝܬܠܢ ܓܘ Modesto. So ܟܠ ܕܐܝܢ ܡܢܕܪܫ ܛܥܢܬܐ ܕܡܢܬܐ ܐܝܬܠܝ ܡܢܘܟܘܢ ܬܪܘܢܬܘܟܘܢ، ܕܟܬܘܪ ܐܫܘܪ، ܪܒܝ ܝܘܣܦ، ܡܢ ܓܫܩܢ̈ܐ ܡܘܚܒ̈ܐ ܩܐ ܕܐܗܐ ܥܕܢܐ ܕܝܗܒܐ ܠܘܟܘܢ، ܗܘܝܬܘܢ ܪܒܐ ܒܣܝܡ̈ܐ، ܗܠ ܚܕ ܣܦܪ ܐܚܪܬܐ ܒܚܙܚ ܠܘܟܘܢ، ܗܘܝܬܘܢ ܣܠܡܬ ܘܦܘܫܘܢ ܒܫܝܢܐ.